ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཉམ་པོ་ད། དེ་རིང་ཀ་བོ་ང་ཏང་ཏེ་ནེ་ཏ་རིག་28དེ་ཞག་ཏེ་ནེ་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་གི་ཏེ་ནེ་ང་ཏང་མི་མང་ཡོངས་ལ་ཏེ་ནེ་སྤྱོད་འཇུག་གི་ཏེ་ནེ་ང་ཏང་བཀའ་ཆོས་ཏེ་ནེ་ཆོས་འབྲེལ་མཛད་དེ་ནོག། སྐྱོད་པ་ད་དང་ནི་ང་ཏང་ཆོས་གྲོགས་མང་པོ་ཞིག་གི་ཏེ་ནེ་ཨི་ཀ་ཏེ་ནེ་ང་ཏང་སྤྱི་བཏང་ང་ཏང་ཨ་ཀ་གོང་ས་མཆོག་གི་ཏེ་ནེ་བཀའ་ཆོས་སི་སྐབས་ང་ཏང་ལ་དྭགས་སི་ཏེ་ནེ་སྐད་སྒྱུར་རེ་ཨ་ཟུག་པོ་མ་ནེ་མཁས་པའི་དབང་པོ་ཏེ་ནེ་རྒན་ཌོག་ཊར་འཇམ་དབྱངས་རྒྱལ་མཚན་སྐུ་མདུན་ནེ་ཨ་ཀ་མ་ཞིབ་ཞིབ་གསལ་གསལ་སྒྱུར་རེ་མཛད་དེ་ནོག། ཨིན་ནའང་ཁག་ཅིག་གི་ད་མང་པོ་ཞིག་གི་དང་ནེ་ཏེ་ནེ་ང་ཏང་མཇུག་མའི་ཀ་ཡི་ཟུག་འགྲོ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 ་ཚོ་རེ་ང་ཏང་ཞུ་ཐུབ་ན་མ་ནེ་རྒྱལ་ལ་ཐུག་ཆུ་ཞུ་སེ་དང་ནེ་ཁག་མང་པོ་ཞིག་དང་སྔོན་ནུ་ན་མང་པོ་ཞིག་ག་ཟུག་ཞུ་རག། སྐྱོད་པ་ས་ན་ཏེ་ནེ་ཏེ་ནང་ནེ་ད་ངའི་སྐུ་མདུན་ནེ་ཁག་ཆེ་ཆེ་རེ་ཅི་མོལ་ལ་རག་ཏེ་ཐོག་ག་ད་སྤྱི་བཏང་ནེ་ཚང་མ་ད་ཞུ་ཐུབ་ཅེས་མེད་དེ་ནོག། ཏེ་ནེ་ཀ་བོ་སྐུ་མདུན་ནེ་བཀའ་ཆོས་པོ་གན་ཊ་2ཙམ་ཞིག་སལ་ཏེ་ནོག། ཏེ་ནང་ནེ་དོན་དག་གཙོ་གཙོ་ཁག་ཆེ་ཆེ་བོ་འདི་ཞུན་བསམ་རྒྱུ། སྐྱོད་པ་སྤྱི་བཏང་སྐུ་མདུན་ནེ་ཏེ་ནེ་བཀའ་ཆོས་སི་སྐབས་པ་ཏེ་ནེ་ང་ཏང་ཁག་ཆེ་ཡ་ཏེ་ནེ་ཆེ་ཙོགས་པོ་དག་ས་ང་ཏང་ཊོ་པིག་ཡང་ན་སྡེ་ཚན་ཁོང་གསུམ་བཞི་ཞིག་སོང་ཙ་ད་ར། གོ་མེ་ཀ་སྤྱི་བཏང་ནེ་ང་ཏང་སེམས་པ་བཟང་པོ་ཅོ་ཅེས་པོ་ཙམ་ཞིག་ཁག་ཅན་ཨིན། རང་གཞན་ཚང་མའི་ཕི་ཏེ་ནེ་སེམས་པ་བཟང་པོ་ཅོ་དགོས་ཤེས། གཞན་ལ་བྱམས་པ་དང་བརྩེ་བ་ཅོ་དགོས་ཤེས་པོ་མ་ཁག་ཅན་ཨིན་ཁན་ནི་སྐོར་ལ་མ་ནེ་བཀའ་ཆོས་སུ་ཧ་ལམ་གན་ཊ་1ཐལ་ཅིག་ཏེ་དང་འབྲེལ་བའི་ཐོག་ནེ་ཡིན་ནོག་གི་སོང་ཙ་ས། ཏེ་ནེ་ང་ཏང་སེམས་པ་བཟང་པོ་ཟེར་ཁན་པོ་པ་ཏ་རང་གཞན་ཚང་མའི་ཕི་མ་ཧྲན་ཏེ་ཁག་ཅན་ཨིན་ཁན་ཏེ་ནང་ནེ་དང་དེ་རིང་ཨི་ཅིག་ཏེ་ནེ་ཀ་ཏེ་ནེ་ང་ཏང་འོ་ད་རང་ལུས་ཏེ་སེམས་ཏེ་འོ་ད་རང་གཞན་ཚང་མ་ལ་བདེ་སྐྱིད་འབྱུང་ཅེས་སི་རྩ་བ་བོ་སེམས་པ་བཟང་པོ་ནོག་ཟེར་ཏེ་འོ་ད་ཏེ་ཀ་ཨ་ཟུག་གོ་ཀ་ཨ་ཟུག་གོ་ས་ལ་ཙ་ད་རག། ཏེ་ནེ་གཉིས་པའི་ཀ་ཏེ་ནེ་རྩོད་པ་རྩོད་ཅེས་པོ་རིགས་ལམ་སྦྱང་ཅེས་པོ་ཏེ་དང་འབྲེལ་ནེ་ཏེ་ནེ་གཞུང་ཆེན་ཡང་ན་ང་ཏང་ནང་པ་སངས་རྒྱས་པའི་ཆོས་ལ་ཏེ་ནེ་སློབ་སྦྱོང་ཅོ་དགོས་ཤེས་པོ་ཏེའང་ང་ཏང་འོ་ད་སྐྱ་སེར་ཚང་མ་ཡང་ན་དགེ་འདུན་པ་དང་ཏེ་ན་ཙོགས་ས་ཏེ་ནེ་ང་ཏང་མི་སྐྱ་ཕོ་མོ་ཚང་མས་ཏེ་ཐོག་ག་ཏེ་ནེ་སློབ་སྦྱོང་ཅོ་དགོས་ཤེས་དང་ཏེ་བོ་རྩོད་པ་རྩོད་ཅེས་རིགས་ལམ་མི་ཐོག་ནེ་ཤེས་ནེ་ཏེ་ནེ་ང་ཏང་ནང་པ་སངས་རྒྱས་པའི་ཆོས་སི་དོན་དག་པོ་ཧ་གོ་དགོས་ཤེས་པོ་ཙམ་ཞིག་ཁག་ཅན་ཨིན། ཏེ་སྐོར་ལ་མ་ཧྲན་ཏེ་ཡིན་ནོག་པའི་ཤུགས་རྒྱབ་པ་མཛད་ད་རག་ལ། ཏེ་ནང་ནེ་ཏེ་དགེ་འདུན་པ་གུན་དང་དགོན་པ་ཁག་གུན་ནི་གཞུང་ཆེན་ན་སློབ་སྦྱོང་ཅོ་དགོས་ཤེས་པོ་མ་ནེ་སངས་རྒྱས་ཀྱི་བསྟན་པའི་ནང་ནེ་ཏེ་ནེ་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་ཅོ་ཅེས་ས་མ་ནེ་མ་སང་ཁག་ཆེན་མོ་ཞིག་ཨིན་ནོག་ཟེར་ཏེ་སྐུ་མདུན་ནེ་ཡིན་ནོག་པའི་ཏེ་ནེ་ཏེ་ཐོག་མ་ཧྲན་ཏེ་ཤུགས་སལ་ཏེ་ཏེ་ནེ་ཨ་ཟུག་གོ་བཀའ་སློབ་སལ། ཏེ་ན་ཙོགས་ཏེ་ནེ་ང་ཏང་སྡེ་ཚན་གསུམ་པ་ཞིག་ག་ཏེ་ནེ་ཡིན་ནོག་པའི་སྤྱོད་འཇུག་གི་ཏེ་ནེ་འགོ་བཙུགས་པ་དང་མཉམ་པོ་ཡིན་ནོག་པའི་ཁོང་རང་ཏེ་ནེ་སྤྱོད་འཇུག་ཞུ་ས་ཏེ་སུ་ཟེར་ནེ་ཞུས་པིན། ཏེ་སྐོར་ལ་ཅིག་ཏེ་ནེ་སྤྱོད་འཇུག་རྩོམ་མ་མཛད་ཁན་བོ་ཏེ་ནེ་ང་ཏང་རྒྱལ་སྲས་ཞི་བ་ལྷ་སྐྱོད་པ་ས་ན་ཞི་བ་ལྷའི་ཡ་ཏེ་ནེ་རྣམ་ཐར་མདོར་བསྡུས་ཤིག་གི་ཡིན་ནོག་པའི་གསུང་མཛད། ཏེ་དང་འབྲེལ་ནེ་ཅི་ད་ང་ཏང་དེ་རིང་ལེའུ་9 པའི་ཤེས་རབ་པའི་ལེའུ་གསུང་ཅེས་གསུངས་པ་ཨིན་ན་སྐུ་མདུན་ནེ་ཏེ་ནེ་མགོ་ནེ་མཛད་པའི་ཨི་ཟུག་ཅོ་དེ་རིང་མགོ་བོ་བཙུགས་དང་གསུང་མཛད་དེ་ཏེ་ནེ་ལེའུ་དང་པོའི་མགོ་ནེ་ཡིན་ནོག་པའི་མགོ་བཙུགས་ཏེ་ཏེ་ཀ་ནེ་བཀའ་ཆོས་མན་ཆི་ཞིག་ས་ལ་མཛད་ད་རག་ལ་ཏེ་འོ་ནོག། སྐྱོད་པ་ད་ང་ཏང་སེམས་པ་བཟང་པོ་ཅོ་དགོས་ཤེས་ནོག་གསུང་ཁན་དང་འབྲེལ་ནེ་ཡིན་ནོག་པའི་ཅ་ཕེབས་པ་མཛད་དེ་ཏེ་ནེ་ང་ཏང་སློབ་ཕྲུག་ཚང་མས་ཏེ་ནེ་རྩོད་པ་ཡང་ན་མཚན་ཉིད་རྩོད་ད་མཛད་ས་མཚན་ཉིད་རྩོད་ད་མཛད་དེ་ཏེ་ནེ་ཡིན་ནོག་པའི་འོ་ད་ཐུགས་རྗེ་ཆེ་གསུང་རག། ཨི་ཀ་རྩོད་པ་རྩོད་ད་མཛད་ཁན་ཏེ་ནེ་སློབ་ཕྲུག་ཚང་མ་མང་ཅན་འདུག་རྒྱལ་ལ་འདུག། བདེན་པའི་ཏེ་ནེ་ཁྱོད་རང་ངོ་ནེ་རིག་པའི་རྣམ་དཔྱོད་རྩལ་བཏོན་ཏེ་ཏེ་ནེ་འོ་ད་ང་ཏང་རིག་ཨ་ཟུག་གོ་ནང་པའི་ཆོས་པོ་ཨ་ཟུག་ཅོ་དགོས་ས་ནོག། ཏེ་གསུངས་པ་ཨི་རྩོད་པ་རྩོད་ཅེས་པོ་མ་ཁག་ཅན་ཨིན་ནོག། ཏེ་ནེ་སློབ་ཕྲུག་ཚང་མ་ལ་རྩོད་པ་རྩོད་ཅེས་དང་ཏེ་ཚང་མ་ལ་ཐུགས་རྗེ་ཆེ་ཞུ་ཡོད། ཏེ་ནེ་འོ་ད་ཏེ་བོ་མ་ཁག་ཅན་ནང་ཨིན་ནོག་གསུངས་ཏེ་ཡིན་ནོག་པ་ཏེ་བོ་གསུངས་རག་ལ། ཏེ་ན་ཙོགས་ས་ཏེ་ནེ་ང་ཏང་ནང་པ་སངས་རྒྱས་པའི་ཆོས་ཟེར་ཁན་བོ་ང་ཏང་འོ་ད་སྐྱབས་སུ་མཆིའོ་ཕྱག་འཚལ་ལོ་ཟེར་ཁན་གཅིག་པོ་མན་པ་དཔྱད་པ་ཅོས་སེ་ཡང་ན་ང་ཏང་བརྟག་དཔྱད་ཅོས་སེ་དོན་དག་སྙིང་པོ་ཧ་གོ་སེ་ཏེ་ནེ་ང་ཏང་ཨ་ཟུག་ཅོ་དགོས་ས་ནོག། ནང་པ་སངས་རྒྱས་པའི་ཆོས་ཟེར་ཁན་བོ་དཔྱད་པ་ཅོས་སེ་ཡང་ན་བརྟག་དཔྱད་ཅོས་སེ་དོན་དག་ཧ་གོ་སེ་མ་ནེ་སངས་རྒྱས་སི་གསུང་ཏོག་ཟེར་ཁན་གཅིག་པོ་མན་པ་ཏེ་ཀ་ནེ་ང་ཏང་ཨ་ཟུག་ཅོ་ཅེས་ཤིག་ཨ་ཟུག་ཤིག་ཨིན་ནོག། ཅི་ད་ང་ཏང་སེམས་པ་བཟང་པོ་ཅོ་ཅེས་དང་ཅིའི་ཆ་ནེ་ཏེ་ནེ་ང་ཏང་བྱམས་པ་ཅོ་ཅེས་བརྩེ་བ་ཅོ་ཅེས་ཏེ་ཟུག་ཚང་མ་ཏེ་ནེ་ང་ཏང་ཆོས་ལུགས་གཞན་མ་ཚང་མའི་ནང་ཡོང་ཀྱག་གསུངས་རག་ལ། ཚང་མའི་ནང་བྱམས་པ་བརྩེ་བ་ཟེར་ཚོ་ཡོང་ཀྱག། ཨིན་ན་ང་ཏང་ནང་པ་སངས་རྒྱས་པའི་ཆོས་སི་ནང་ནེ་ཡོད་ཁན་ནི་བྱམས་པ་བརྩེ་བ་སྙིང་རྗེ་ཟེར་ཚོ་ཚང་མ་ཏེའི་ནང་ནེ་ཏེ་ནེ་ང་ཏང་དམིགས་བསལ་ཅན་ཅིག་སྤེ་ཤལ་ཅིག་ཅི་ཡོད་ཀྱག་ཟེར་ན་ཏེ་བོ་ཚང་མ་བརྟག་དཔྱད་ཅོས་སེ་བདེན་པའི་ང་ཏང་སངས་རྒྱས་ཤིག་གསུངས་ཏོག་ཅི་གཏོང་ཞིག་གསུངས་ཏོག་ཟེར་ཁན་གཅིག་པོ་མན་པ་བརྟག་དཔྱད་ཅོས་སེ་ང་ཏང་ཨ་ཟུག་ཡོང་ཅེས་ཤིག་ཨིན་ནོག། གཞན་ཆོས་ལུགས་གཞན་མ་ཚང་མ་ཡང་ཧིན་དུ་ཨིན་འགྲོ་ཀིར་སི་ཡན་ཨིན་འགྲོ་ཏེ་ན་ཙོགས་ས་ང་ཏང་འོ་ད་མུས་ལིམ་ཨིན་འགྲོ་ཏེ་ཚང་མས་ཏེ་ནེ་དཀོན་མཆོག་གི་གསུང་ཏེ་ནོག་ཏེ་བོ་ང་ཏང་ཅོ་དགོས་ས་ནོག་ཟེར་ཁན་གཅིག་པོ་ཞིག་ཏེ་ཟུག་ཤིག་ཨ་ཟུག་ཤིག་ཆ་ཀྱག་གསུངས་རག། ཏེ་ང་ཏང་ཏེ་བོ་མན་པ་དཀོན་མཆོག་གི་གསུང་ཅེས་གཅིག་པོ་མན་པ་ཏེ་བོའི་ཀ་བརྟག་དཔྱད་ཅོས་སེ་ཨ་ཟུག་ཅོ་ཅེས་པོ་ཨིན་ནོག་གསུངས་རག་ལ། དེ་ན་ཙོགས་ས་དེ་ང་ཏང་དེ་སྐྱོད་པ་ས་ན་བྱམས་པ་དང་སྙིང་རྗེ་བརྩེ་བ་ཟེར་མཁན་པོ་ཙམ་ཞིག་ཁག་ཅན་ཡིན་ཟེར་མཁན་དང་འབྲེལ་ནས་དེ་ནི་ང་ཏང་བསྟན་པ་འདི་ལ་སྟོན་པ་གཉིས་པ་ལྟར་གྲགས་པ་དེ་ནི་རྒྱལ་སྲས་ཆེན་པོ་དེ་ནི་དག་ས་ང་ཏང་དཔལ་ལྡན་ཟླ་བ་གྲགས་པས་དེ་ནི་རྒྱ་གར་རི་མཁས་གྲུབ་དེ་ནི་དཔལ་ལྡན་ཟླ་བ་གྲགས་པས་དེ་ནི་དབུ་མ་འཇུག་པའི་ནང་དེ་ནི་དེ་བོ་གསུངས་ཏེ་ཡོད་ཀྱག་གསུངས་ཡོད། ད་དོན་དག་པོ་བྱམས་པ་དང་སྙིང་རྗེ་བོ་ཙམ་ཞིག་ཁག་ཅན་ཡིན་ཟེར་མཁན་ནི་སྐོར་ལ་གསུངས་ཏེ་ནོག། ཅི་གསུངས་ཏེ་ཡོད་ཀྱག་ཞུ་ན། གང་ཕྱིར་མཚན་ཉིད་རྒྱལ་བའི་ལོ་ཏོག་ཕུན་ཚོགས་འདི། ས་བོན་དང་ནི་སྤེལ་ལ་ཆུ་འདྲ་ཡུན་རིང་དུ། ལོངས་སྤྱོད་གནས་ལ་སྨིན་པར་འདོད་གྱུར་པ། དེ་ཕྱིར་བདག་གིས་ཐོག་མར་སྙིང་རྗེ་བསྟོད་པར་བགྱི་གསུངས་པ་མཛད་དེ་ཁོང་ངི་དབུ་མ་འཇུག་པའི་དག་ས་ང་ཏང་ཕྱག་དཔེ་ཡོད་ཀྱག་པ། དེ་སི་གོ་བ་དེ་ནི་མཆོད་བརྗོད་ཟེར་ར་ཅིག་དང་མཉམ་པོ་བྱམས་པ་དང་སྙིང་རྗེ་དེ་ནི་ཁོང་མཆོད་པ་བརྗོད་ད་མཛད་དེ་ཡོད་ཀྱག། གཞན་ང་ཏང་སངས་རྒྱས་བྱང་ཆུབ་སེམས་དཔའ་དགེ་འདུན་དེ་བོ་ན་མཆོད་པ་མཛད་ར་ནོག་པ། ཡིན་ན་སྙིང་རྗེ་བོ་ཙམ་ཞིག་ཁག་ཅན་ཡིན་དེ་ག་ནས་ཧ་གོ་ནོག། དེ་ཁོང་དེ་ཟུག་མཛད་དེ་དེ་ནི་འོ་ད་སྙིང་རྗེ་དེ་ནི་མ་ནི་མཆོད་པ་བརྗོད་དེ་ཡང་ན་བསྟོད་པ་མཛད་དེ་ཨི་ཟུག་མཛད་དེ་ཡོད་ཀྱག། འོ་ད་དེ་ཁོང་དེ་ཟུག་བསྟོད་ང་ཨ་ཟུག་མཆོད་པ་ཨ་ཟུག་ཕུལ་ཏེ་ཡོད་ཀྱག། སྙིང་རྗེ་བརྩེ་བ་དང་སྙིང་རྗེ་དེ་སོང་པ་ས་ན་ང་ཏང་འཛམ་བུ་གླིང་ན་དེ་ནི་ད་ཅི་བཞུགས་མཁན་ཚོ་ཆོས་ཚུགས་སྣ་མིན་སྣ་ཚོགས་མང་པོ་ཡོད་ཀྱག། ཚང་མས་བྱམས་པ་དང་བརྩེ་བ་དང་སྙིང་རྗེ་མི་གཅིག་དང་གཅིག་ང་ཏང་ཨ་ཟུག་ཅོ་ཅེས་པོ་ཁག་ཅན་ཡིན་མཁན་པོ་ཚང་མས་ཤད་ད་ཡོད་ཀྱག་གསུངས་རག་ལ། ད་སྐྱོད་པ་དེ་ན་ཙོགས་ས་ང་ཏང་ཡིན་ན་དེ་ནི་མི་ཚེ་འགོ་མ་ནི་འགོ་བཙུགས་ས་ནི་ང་ཏང་ཨ་མ་སྐྱེ་ས་ནི་གསུངས་ཏེ་ནོག་པ་ལ། ང་ཏང་མི་ཚེ་འགོ་བཙུགས་པ་ཅིག་དང་མཉམ་པོ་བྱམས་པ་དང་བརྩེ་བའི་ངང་ནས་ང་ཏང་འགོ་བཙུགས་ས་ནོག། དེ་ནི་མི་ཚེ་མཇུག་མ་བོ་དེ་ནི་ང་ཏང་མཇུག་བསྡུ་ས་ནི་དེ་ནི་ང་ཏང་བྱམས་པ་དང་བརྩེ་བའི་ངང་ནས་འགོ་བཙུགས་ཀྱག། ག་བོ་ཁྱེར་ཏེ་ན་དེ་ནི་ང་ཏང་མི་ཚེ་འགོ་བཙུགས་པ་ཅིག་དང་མཉམ་པོ་ཨ་མའི་ནུ་ཞོ་སྟེར་ཏེ་ཨ་མའི་བརྩེ་བ་དང་དེའི་ཐོག་ནས་དེ་ནི་ང་ཏང་སྐྱང་མཛད་ད་ཀྱག། སྐྱང་པ་ས་ན་ང་ཏང་བརྩེ་བ་ཞིག་མཉམ་པོ་མི་ཚེ་ཟུག་ཅོ་ནོག། དེ་ནི་མཇུག་མའི་ཀ་དེ་ནི་ང་ཏང་འོ་ད་ཤི་ཀི་མི་ཀའང་དེ་ནི་ང་ཏང་བརྩེ་བ་དང་དེ་ཟུག་ཞིག་ག་ནས་ཟུག་ཡོད་ནོག། ག་ཟུག་ཞུ་ན་དེ་ནི་ང་ཏང་ཤི་ཀི་མི་ཀ་ཡིན་ན་ཡང་རང་དེ་ནི་མཛའ་བོ་ཉེ་མོ་ཉེ་དྲུང་ད་དེ་ཙོགས་རང་བརྩེ་བ་ཡོད་ཀ་ནས་དེ་ནི་ངོ་ཤེས་ཚང་མས་ཨ་ཟུག་ཡོང་སེ་དེ་ཚང་མས་མཐའ་བསྐོར་ཏེ་དེ་ཟུག་ཅོ་སེ་ང་ཏང་ཤི་ཡོད་ཀྱག། དེ་སོང་པ་བྱམས་པ་དང་བརྩེ་བ་སྙིང་རྗེ་ཟེར་མཁན་གཅིག་དང་གཅིག་གི་བར་ལ་བརྩེ་བ་ཟེར་མཁན་པོ་མི་ཚེ་འགོ་བཙུགས་ཟ་ན་ང་ཏང་དེ་ཙམ་ཞིག་ཡོང་ཀྱག། མཇུག་མའི་ཀ་ང་ཏང་དེ་ཡོད་ཀྱག། དེ་སྐྱོད་པ་ས་ན་དེ་བོ་མ་ཁག་ཅན་ཡིན་ནོག་གསུངས་རག་ལ། བྱམས་པ་དང་བརྩེ་བ་དང་སྙིང་རྗེ་ཟེར་མཁན། དེ་སྐྱོད་པ་ས་ན་ད་ཅི་ཞུ་མཁན་ཙོགས་པ་དཔལ་ལྡན་ཟླ་བ་གྲགས་པས་དེ་ནི་ང་ཏང་དབུ་མ་འཇུག་པའི་མཆོད་བརྗོད་དེ་སྐབས་པ་དེ་ནི་སྙིང་རྗེ་བསྟོད་པ་མཛད་ཅེས་པོའང་དེ་ན་ཡིན་ནོག། སྙིང་རྗེ་བོ་ཁྱེར་ཏེ་ན་ཐོག་མཐའ་བར་གསུམ་དུ་གལ་ཆེ་བ་ཡིན་ནོག། ག་བོ་ཁྱེར་ཏེ་ན་ཐོག་མཐའ་བར་གསུམ་ཞུ་ན་སངས་རྒྱ་ཅེས་སི་ཕིའ་ཐོག་མ་འགོ་མ་དང་དེ་ནས་དེའི་སྟིང་ན་གཞུག་མ་དང་མཇུག་མའི་ཀའང་ཞུས་ཏེ་ན་ཐོག་མཐའ་བར་གསུམ་དུ་གལ་ཆེ་བ་ཡིན་ནོག་གསུངས་རག། དེ་བོ་སངས་རྒྱ་ཅེས་སི་སྔོན་ལ་ང་ཏང་སྙིང་རྗེ་ཡོད་ན་སེམས་བསྐྱེད་ཡོད་ན་སེམས་ཅན་ལ་སྙིང་རྗེ་ཨ་ཟུག་ཆོག་ན། དེ་ནས་བར་དུ་ཡང་ང་ཏང་བྱང་ཆུབ་ཀྱི་སེམས་མི་གཏོང་ཅེས་པའི་བརྩེ་བ་དང་དེ་ཟུག་དགོས་ས་ན་ཐ་མ་སངས་རྒྱས་སི་དེ་ན་སྙིང་རྗེ་དགོས་ས་ཀྱག། དེ་སྐྱོད་པ་ས་ན་ཐོག་མཐའ་བར་གསུམ་དུ་གལ་ཆེན་མོ་ཡིན་ནོག་གསུངས་རག་ལ། ང་ཏང་སྙིང་རྗེ་ཟེར་མཁན་པོ་སྐྱོད་པ་དེ་ན་ཙོགས་ས་ང་ཏང་མི་ཞིག་གི་ནང་ད་ཅི་ཞུ་མཁན་ཙོགས་མི་འགོ་བཙུགས་པ་ཅིག་དང་ང་ཏང་སྙིང་རྗེ་ངང་ནས་འགོ་བཙུགས་པ་ན་མཇུག་མའི་ཀ་ང་ཏང་དབུགས་ཐིམ་པ་ཅིག་དང་མཉམ་པོ་སྙིང་རྗེ་དང་བརྩེ་བ་དང་དེ་ཟུག་ག་ནས་ང་ཏང་མཇུག་བསྡུ་བ་ཀྱག། མ་ཚད་མི་ཚེ་བར་པའི་ཀ་དེ་ང་ཏང་མི་ཚེ་སྐྱལ་ཟ་ན་ང་ཏང་ཚང་མ་སྤྱི་ཚོགས་ཤིག་ལ་བརྟེན་འདུག་མཁན་ཅིག་ཡིན་ནོག་པ་སོང་ན། ང་ཏང་ཚང་མ་སྤྱི་ཚོགས་ཤིག་ལ་བརྟེན་ཏེ་ཁོར་ཡུག་ཤིག་ལ་བརྟེན་ཏེ་འདུག་མཁན་ཅིག་ཡིན་ནོག། དེ་སོང་པ་སྤྱི་ཚོགས་ལ་བརྟེན་མཁན་དེ་ནི་ཚང་མ་དེ་ནི་ང་ཏང་ཚང་མ་གཅིག་དང་གཅིག་ག་བརྩེ་བ་དང་བྱམས་པ་སྙིང་རྗེ་བོ་ཙམ་ཞིག་ཁག་ཅན་ཡིན་ཚང་མས་ཧ་གོ་དགོས་ས་ནོག་སོང་རག། དེ་སོང་པ་ང་ཏང་སྤྱི་ཚོགས་ཤིག་བརྟེན་ཏེ་འདུག་ག་ཅིག་དང་མཉམ་པོ་དེ་སྤྱི་ཚོགས་དེ་མི་ཚང་མ་མཉམ་པོ་འཆམ་པོ་ཡོང་ཅེས་ཞི་བདེ་ཡོང་ཅེས་དེ་ཟུག་ཡོང་བ་ལ་རང་ང་བརྩེ་བ་དང་སྙིང་རྗེ་གཅིག་དང་གཅིག་ག་ཕན་སེམས་སེམས་པ་བཟང་པོ་དེ་ཟུག་ཡོང་དགོས་ས་ནོག། དེ་ཡོང་ན་སྤྱི་ཚོགས་འཆམ་མཐུན་ཡོང་ནོག། སྤྱི་ཚོགས་ཟེར་ན་སྐྱིད་པོ་ཡོང་ནོག། ཞི་བདེ་ཡོང་ནོག། བྱམས་པ་ཡོང་ནོག། བརྩེ་བ་ཡོང་ནོག། དེ་སོང་པ་ཟེར་ན་ང་ཏང་མི་ཚེ་སྐྱལ་སའི་དེ་སྤྱི་ཚོགས་པོ་དེ་མི་དང་མཉམ་པོ་འཛིང་མོ་བཏང་འདུག། དེ་ནས་རང་རང་ཁྱིམ་མཚེས་གྲོང་པ་ཁྱིམ་མཚེས་དེ་ཚོ་ཚང་མ་ནམ་ཡིན་ན་སེམས་ངན་ཕྲག་དོག་འགྲན་སེམས་རྐྱང་ས་མི་འདུག། དེ་ཟུག་ཟེར་ན་ང་ཏང་མི་ཚེ་སྐྱིད་པོ་མ་ནས་ཡོང་ང་མ་ནོག། དེ་སོང་པ་དེ་ཟུག་མན་པ་རང་མ་ནས་ཆེན་མོ་ནས་བསམ་ན་འཛམ་བུ་གླིང་དེ་ནང་ནས་བྱས་ན་ང་ཏང་རང་རང་ཁྱིམ་མཚེས་གྲོང་པ་གཉེན་ཉེ་དྲུང་རང་ཁྱིམ་མཚེས་འོ་ན་པ་འཆམ་པོ་ཅོ་དགོས་ས་ནོག། འཆམ་པོ་མཉམ་པོ་ཁོང་འོ་ན་ཚང་མ་མཉམ་པོ་བརྩེ་བ་ཅོས་སེ་གཅིག་དང་གཅིག་ག་ཕན་སེམས་ཅོ་ན་དེ་ནི་མི་རང་བཞིན་ནས་ང་ཏང་ཞི་བདེ་ཡོང་ནོག། སྐྱིད་པོ་ཡོང་ནོག། རང་ང་ཕན་ན་ནོག་སོང་རང་པ་དེ་མན་པ་དེ་ནི་རྣམ་རྟོག་མང་པོ་ཅོས་གཅིག་དང་ཁོས་ང་གཅིག་མི་ཅོ་ཁོས་ང་གཅིག་མི་ཅོ་ཟེར་ནས་པ་གཅིག་དང་གཅིག་ག་ཕྲག་དོག་དང་འགྲན་སེམས་དང་རྣམ་རྟོག་དང་དེ་ཟུག་མང་པོ་ཅོ་གཅིག་དང་མཉམ་པོ་རང་ཡིན་ན་ང་ཏང་རང་ཡིན་ན་ལུས་མི་བདེ་བ་ཡང་ན་གཟུགས་པོ་དྲང་པོ་ལུས་ས་མ་ནོག། གཟུགས་པོ་ནད་ན་ཚ་མང་པོ་ཡོང་ནོག། ཅི་ཟེར་ན་མི་དེ་ནི་ཡིད་ཆེས་མེད་རྣམ་རྟོག་ཅོས་མི་སེམས་ངན་རྐྱང་བསམ་དེ་ཟུག་རྐྱང་བསམ་པ་ཟེར་ན་འོ་ད་རང་ནད་ན་ཚ་མང་པོ་ཡོང་ནོག། དེ་ནས་སེམས་པ་མ་སྐྱིད་པ་ཡོང་ནོག། དེ་སོང་པ་ས་ན་རང་སྐྱིད་པོ་མེད་མཁན་ཆ་ནོག། དེ་ནས་དེ་བས་བཞག་སྟེ་གཞན་སྐྱིད་པོ་མེད་མཁན་ཆ་ཅེས་དང་དེ་ཙོགས་ཡོང་ནོག། དེ་སོང་པ་ས་ན་རང་ཁྱིམ་མཚེས་ཡིན་འགྲོ། འོ་ད་ངའི་ཉེ་དྲུང་ཡིན་འགྲོ། འོ་ད་སེམས་ཅན་ག་ཟུག་ཞིག་ཡིན་འགྲོ། ག་རང་སྤྱི་ཚོགས་ག་ཟུག་ཞིག་ལ་བརྟེན་ཏེ་འདུག་ག་ནོ་ན་དེ་སྤྱི་ཚོགས་སི་ཡུལ་མི་ཚང་མ་ལ་འཆམ་པོ་ཅོ་དགོས་ཤེས། དེ་ཚང་མ་རྣམ་རྟོག་མི་ཅོ་ཅེས། སེམས་པ་ངན་པ་མི་བསམ་ཅེས། ངན་སྤྲང་མི་བསམ་ཅེས། དེ་ཚང་མ་ལ་དེ་ནི་འོ་ད་ང་ད་བྱམས་པ་དང་བརྩེ་བའི་སྒོ་ནས་ཨ་ཟུག་བསམ་པ་བཏང་དགོས་ཤེས་པོ་མ་ཁག་ཅན་གྱུར་ཏེ་ནོག། དེ་བོ་ཁྱེར་ཏེ་ན་ང་ད་རང་རང་སྐྱིད་ནའང་དེ་བོའི་ཀ་ནས་སྐྱིད་པོ་ཡོང་ནོག། གཞན་ཞི་བདེ་ཡོང་ནའང་དེ་བོའི་ཀ་ནས་ཞི་བདེ་ཡོང་ནོག། གལ་ཏེ་དེ་མ་ན་རང་གཞན་ཚང་མ་དེ་སྐྱིད་པོ་མེད་མཁན་ཆ་ཡོང་ནོག་གསུངས་ར། འོ་ད་དེ་ནོག། དེ་སྐྱོད་པ་སང་ན་ལུང་ངི་ནང་ཆོས་ཟེར་ན་དེ་བོའང་གསུངས་ཏེ་ཡོད་ཀྱག། བསམ་པ་བཟང་ན་ས་དང་ལམ་ཡང་བཟང་ཟེར་ཏེ་གསུངས་ཏེ་ཡོང་འདུག། འོ་ད་བསམ་པ་བཟང་པོ་ཡོད་ན་རང་འོ་ད་ཨ་ཟུག་སྤྱི་ཚོགས་ཤིག་ན་རང་ལམ་བཟང་པོ་ཅིག་ཡང་ཐོབ་པ་ནོག། ཅི་ཚང་མ་བསམ་པ་བཟང་པོའི་ཀ་རག་ལས་ཡོད་ཀྱག་ཟེར། དེ་སོང་པ་ཆོས་ཟེར་ན་ནི་བསམ་པ་བཟང་ན་ས་དང་ལམ་ཡང་བཟང་ཟེར་ཏེ་གསུངས་ཏེ་ཡོང་འདུག་ཟེར། དེ་བོ་མ་དོན་དག་ཆེན་མོ་ཡིན་ནོག། དེ་སྐྱོད་པ་སང་ན་ཉི་མ་རེ་རེ་བཞིན་དུ་མ་ནི་སྔ་ཏོག་ཕི་ཏོག་ནམ་ཡིན་ན་བྱང་ཆུབ་ཀྱི་སེམས་དང་དེ་ནས་སྟོང་ཉིད་ཀྱི་ལྟ་བ་སྒོམ་དགོས་ཤེས་པོ་མ་ཁག་ཅན་ཡིན་ནོག། སྐུ་མདུན་ཡིད་བཞིན་ནོར་བུ་ཁོང་རང་ཡིན་ན་ཉི་མ་རེ་རེ་བཞིན་དུ་མ་ནི་སྔ་ཏོག་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་མ་ཧྲན་ཏེ་བསམ་བློ་ས་ལ་ཡོད། དེ་ཙོགས་ས་ཁྱོད་རང་ངོས་ནས་ཡང་དེ་ནི་སྔ་མོ་ནས་དེ་ནི་མ་ནི་བྱང་ཆུབ་ཀྱི་སེམས་དང་དེ་ནི་དོན་དག་བརྩེ་བ་དང་སྙིང་རྗེ་དང་བྱམས་པ་དང་དེའི་སྐོར་ལ་བསམ་བློ་བཏང་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ན་ཙོགས་ས་སྟོང་ཉིད་ཀྱི་ལྟ་བའི་ཐོག་ལ་བསམ་པ་བཏང་དགོས་ཤེས་པོ་མ་སྐྱིད་པོ་ནོག། སེམས་སྐྱིད་པོ་ཡིན་ན་དེ་ནི་ང་ད་མི་ཚེ་དྲང་པོ་ལུས་ས་ནོག། ད་ཅི་ཞུ་མཁན་ཙོགས་ས་པ་ནི་མི་ཚེ་དྲང་པོ་ལུས་ས་ནོག། སྐྱིད་པོ་ཡོང་ང་ནོག། ན་ཚ་ཡོང་ང་མ་ནོག། དེ་ནི་ང་ད་ཚེ་སྒྲུབ་ཟེར་ཙོགས་དེ་ཚོ་ཀུན་ཞུ་དགོས་ཤེས་ཤིག་ཅང་མེད་ཀྱག་ཟེར། ང་ད་པ་ཚེ་རིང་མོ་ཡོང་ཅེས་ཟེར་པའི་ཚེ་དབང་ཞུ་ཚེ་སྒྲུབ་ཞུ་དེ་ཟུག་ཅོ་དགོས་ཤེས་རག་དེ་ཟུག་ཅོ་དགོས་ཤེས་རག་ཟེར་གམ་ཅང་དགོས་ཤེས་མེད་ཀྱག་ཟེར། རང་སེམས་པ་སྐྱིད་པོ་སེམས་པ་བཟང་པོ་ཡོད་ན་བྱང་ཆུབ་ཀྱི་སེམས་ནི་བསམ་བློ་བཏང་ང་ཡོད་ན་གཞན་ལ་གནོད་སེམས་ཅོ་བ་མེད་ན་ཚེ་སྒྲུབ་དང་ཚེ་དབང་ཅང་གང་དགོས་ཤེས་མེད་ཀྱག། དེ་ནས་རང་མ་ནི་སེམས་པ་བཟང་པོ་མ་ཅོས། མི་ཡི་རྣམ་རྟོག་ཅོས། མི་ཡི་རྣམ་མི་ན་སེམས་ངན་ཕྲག་དོག་འགྲན་སེམས་ཀྱང་བསམ་དེ་ཟུག་ཀྱང་ཀྱང་བསམ་མི་འདུག་སྟེ་ཡོ་ཆོག་པོ་ནི་ཚེ་སྒྲུབ་ཡོད་ཀྱག། ཚེ་དབང་ཡོད་ཀྱག། མི་འདྲ་མི་འདྲ་ཅོ་ན་ཅང་ཕན་ཐོགས་མེད་ཀྱག། དེ་སོང་པ་སང་ན་ཚེ་སྒྲུབ་ཚེ་དབང་དེ་ཚང་མ་ཞུ་ཅེས་ཟེར་ས་ཁག་ཆེའོ། རང་བྱང་ཆུབ་ཀྱི་སེམས་དང་སེམས་པ་བཟང་པོ་ཅོ་ཅེས་དང་སྟོང་ཉིད་ལྟ་བའི་ཐོག་དེ་ནི་བསམ་པ་བཏང་དགོས་ཤེས་པོ་འོ་ད་ཚེ་སྒྲུབ་ཚེ་དབང་ཚང་མའི་ནང་ནས་མཆོག་ཏུ་གྱུར་ར་ང་ཆེ་ཤོས་པོ་དྲག་ཤོས་པོ་ཨང་དང་པོ་ཡིན་ནོག་ཟེར་ཏེ་སྐུ་མདུན་ནི་འུ་ཟུག་གསུངས་ར་ཡང་། དེ་ན་ཙོགས་ས་ང་ཏང་མ་ནི་དགྲ་བོ་ཞིག་ཡིན་ན་ང་ཏང་དུཤ་མན་ཞིག་ཡིན་ན་ཧ་ལ་ང་ཏང་འཛམ་བུ་གླིང་ན་ཞུ་ཅེས་མང་པོ་ཞིག་ཡོད་ནོག་པ། ཁོ་ང་འགྲིག་ག་མ་ད་དུཤ་མན་ཡིན་ཟེར་ཙོགས་མ་འགྲིག་པ་ཙོགས་དེ་ཟུག་ཆ་མཁན་མང་པོ་ཡོད་ཀྱག། འོ་ད་དེ་ཟུག་མན་པ་རང་མ་འགྲིག་ག་ནི་མི་ཞིག་དེ་ཟུག་ཞིག་ཡིན་ན་དེ་འུ་ན་ཡང་དེ་ནི་སེམས་པ་བཟང་པོའི་ཐོག་ནས་བྱམས་པ་དང་བརྩེ་བའི་ཐོག་ནས་ཨ་ཟུག་ཅོ་བ་ས་ནོག། དེ་ཟུག་ཅོ་ན་ཁོ་རང་བཞིན་ནས་རང་མ་འགྲིག་མཁན་དང་གནོད་པ་སྐྱེལ་མཁན་དང་རང་དུཤ་མན་ཅོ་མཁན་དང་རང་ཨ་ཟུག་ཅོ་མཁན་ནུ་ན་རང་བཞིན་ནི་ཁོ་ཡོ་བ་བརྩེ་བ་ཡོང་ཅེས་དང་རང་བཞིན་ནི་ཁོ་ཨ་ཟུག་ཡོང་ནོག། ཅི་ཟེར་ན་རང་ངི་ཨ་བ་གནོད་པ་མ་སྐྱེལ་རྣམ་རྟོག་མ་ཅོ་སེམས་པ་བཟང་པོ་ཅོ་ན་ཁོ་རང་བཞིན་ནི་རང་དགྲ་བོ་ཡིན་ནའང་ཨ་ཟུག་ཆ་ནོག། ང་རང་ཙོགས་ཤིག་ཡིན་ནའང་དེ་ནི་མ་དཀའ་ངལ་མང་པོ་མཐོང་སྟེ་ཡོད། མ་ནི་བོད་རྒྱ་མིའི་ལག་པ་ཤོར་ཏེ་དེ་ནི་མ་ནི་རྒྱ་མི་སི་བོད་པོ་ཁྱེར་ཏེ་ནི་རྒྱ་མི་སི་བཟོ་སེ་ཨི་ཟུག་ཅོ་སེ་ང་རང་མ་ནི་ཤོར་ཏེ་ཨི་རྒྱ་གར་ལ་བཙན་བྱོལ་བ་སླེབས་ཏེ་དེ་ཟུག་དཀའ་ངལ་ཆེན་མོ་མ་མང་པོ་ཞིག་མཐོང་། ཡིན་ན་ཡང་ད་ས་ཚག་པ་དེ་ནི་རྒྱ་མི་མ་ནི་ངའི་གནོད་ཅི་ཞིག་ཅོན་ས་མ་ཙོགས་ཁོ་གནོད་པ་ཅོན་ཨི་བོ་ངའི་དགྲ་བོ་ནོག། ཨི་བོ་ངའི་གནོད་དེ་གནོད་ལན་ཅོན་ཨི་བོ་ངའི་ལན་ཅིག་བཏང་ཡིན་ཨི་བོ་ངའི་མ་ནི་ཨ་ཟུག་བ་ལ་ནན་ནན་ཟེར་ཙོགས་དེ་ཟུག་ཞིག་མ་ནི་བསམ་མ་མེད། དུས་ནམ་ཡང་བསམ་མ་མྱོང་། དེ་ཟུག་ཞིག་བསམ་ཅེས་ཡང་མེད་ཀྱག་ཟེར། ང་ཙོགས་ཤིག་ཡིན་ན་བསམ་མ་མེད། ལུས་ལ་དེ་ནི་གྲྭ་པའི་ཆས་བསྣམས་ཏེ་ཆོས་གོས་རྣམ་གསུམ་གོན་ཏེ་དེ་ནི་དགེ་སློང་ཞིག་ཅོས་སེ་དེ་ནི་མི་ཨ་བོ་ཆོག་གི་མེད། ད་ངས་བ་ལ་ནན་ནན་ཟེར་ཙོགས་དེ་ཟུག་ཞིག་ངས་བསམ་མའང་མེད། དེ་ནི་བོད་ལ་ཡོད་མཁན་ནི་མི་མང་ཡིན་འགྲོ་བོད་མི་ཚང་མའང་དེ་ཟུག་ཅོས་སེ་དེ་ངས་དུས་ནམ་ཡང་ངས་ཟེར་ར་མ་ནོག། ཟེར་ར་མ་ནོག། དེ་སོང་པ་སང་ན་རང་དགྲ་བོ་ཡིན་ན་དུཤ་མན་ཅིག་ཡིན་ན་རང་མ་འགྲིག་མཁན་ཅིག་ཡོད་ཡིན་ན་དེ་ཚང་མ་བྱམས་པ་དང་སྙིང་རྗེ་བརྩེ་བ་སྒོམ་དགོས་ས་ནོག། དེ་སྒོམ་ན་བྱམས་པ་དང་བརྩེ་བ་ཅོ་ན་རང་བཞིན་ནི་ཁོ་གཉེན་དུ་གྱུར་ཅེས་དང་དེ་ཟུག་ཞིག་ཏན་ཏན་ལ་ཡོང་བ་ནོག། འོ་ད་དེ་ན་ཙོགས་ད་ཅི་ཞུ་མཁན་ཙོགས་ང་ཏང་སྤྱི་ཚོགས་ཤིག་ལ་བརྟེན་པ་ནི་ཕར་ལ་དེ་ནི་འོ་ད་རང་ཁྱིམ་མཚེས་ཡིན་འགྲོ་ནང་མི་ཡིན་འགྲོ་ཚང་མ་ལ་ད་ཅི་ཞུ་མཁན་ཙོགས་བྱམས་པ་དང་བརྩེ་བ་དང་དེ་ཟུག་ཅོ་ན་དེ་ནས་བདེན་པའི་ཞི་བདེ་ཟེར་མཁན་སེམས་མི་བདེ་སྐྱིད་ཟེར་མཁན་པོ་བདེན་པའི་ཡོང་ང་ནོག། དེ་མན་པ་དེ་ནི་ང་ཏང་ཁ་ནང་ནས་དེ་ནི་ཞི་བདེ་ཞི་བདེ་བདེ་སྐྱིད་ཟེར་བདེ་སྐྱིད་ཡོང་ག་ས་ནོག། ང་ཏང་བདེ་སྐྱིད་སྒྲུབ་དགོས་ས་ནོག་ཟེར་དེ་ཟུག་རྐྱང་རྐྱང་ཟེར་སེམས་མི་གཏིང་ནས་དེ་ནི་སེམས་མི་དཀྱིལ་ནས་འོ་ད་སེམས་པ་ངན་པ་དང་རྣམ་རྟོག་དང་དེ་ཟུག་རྐྱང་རྐྱང་ཡོད་ན་བདེ་སྐྱིད་སྒྲུབ་པ་མ་ནོག། ཞི་བདེ་ཡོང་ང་མ་ནོག། འོ་ད་ང་ཏང་མ་ནི་འཛམ་བུ་གླིང་ཞི་བདེ་ཡོང་བར་ཤོག་ཟེར་ཏེ་འཛམ་བུ་གླིང་ཞི་བདེ་དགོས་ས་ནོག། པིས་དགོས་ས་ནོག། འཛམ་བུ་གླིང་པོ་ཝརལ་པིས་དགོས་ས་ནོག་ཟེར་ཏེ་པ་སྤེ་ར་འུན་ཆེན་མོ་ཆེན་མོ་བཏང་ཅི་དང་ཁ་ནང་ནས་སྤེ་ར་ཆེན་མོ་བཏང་སེམས་མི་དཀྱིལ་ལ་ འོ་ད་དེ་མེད་མཁན་ཅིག་ཡིན་ན་བདེན་པའི་ཞི་བདེ་དེ་ཡོང་ང་མ་ནོག། དེ་བོ་རྫུན་པ་ཡིན་ནོག། ཞི་བདེ་སྒྲུབ་པ་མ་ནོག། ཡོ་ཆོག་པ་ནི་ཞི་བདེ་ཟེར་མ་ནི་ཅིག་དང་ཅིག་ཞི་བདེ་ཅོ་དགོས་ས་ནོག། ང་ཏང་སེམས་པ་བཟང་པོ་ཅོ་དགོས་ས་ནོག། ཞི་བདེ་ཅོ་དགོས་ས་ནོག་ཟེར་ཏེ་ཁ་ནང་ནས་དེ་ཟུག་ཀྱང་བཤད་དེ་འདུག་ང་ཏང་། ཡིན་ན་ཨ་ཟུག་རྒྱལ་ཁབ་རྒྱལ་ཁབ་ཡིན་འགྲོ་སུ་ཞིག་ཡིན་ན་ལ་ཁ་ནང་ནས་དེ་ཟུག་ཀྱང་བཤད། ཨ་འོ་ཆོག་པོ་ནི་ཡང་མི་རྒྱལ་ཁབ་གཞན་མ་འོ་ན་གནོད་ཅེས་སེ་དེ་ནི་ང་ཏང་གོ་མཚོན་མཚོན་ཆ་དང་ལག་ཆ་དང་ད་མཚོན་ཆ་ལག་ཆ་སྣ་མིན་སྣ་ཚོགས་ཅོས་སེ་ད་དེ་ཟུག་ཅོ་ན་དེ་འོ་ང་ཏང་མ་འགྲིག་ག་ནོག། སེམས་མི་སྐྱིད་ལ་མེད་དེ་ནོག། སྐྱོད་པ་ས་ན་ང་ཏང་ཞི་བདེ་དགོས་ཟེར་བསམ་ན་མཚོན་ཆ་ལག་ཆ་དང་དེ་སེ་ང་ཏང་ཞི་བདེ་ཡོང་ཅེས་ཤིག་མ་ནི་མེད་ཀྱག། མི་གཅིག་དང་གཅིག་ག་མཚོན་ཆ་ལག་ཆ་ཅོས་ཟེར་ན་དེ་ནི་མི་གཅིག་དང་གཅིག་ག་འཇིགས་བཅུག་སྟེ་ཨ་འོ་ཅུག་འཚབ་བཅུག་སྟེ་དེ་ཟུག་ཅོས་སེ་ང་ཏང་ཞི་བདེ་ཡོང་ཅེས་ཤིག་དང་བདེ་སྐྱིད་ཡོང་ཅེས་ཡང་ན་འཛམ་བུ་གླིང་བདེ་སྐྱིད་ཡོང་ཅེས་དུས་ནམ་ཡང་མེད་ཀྱག། འོ་ད་དེ་སོང་པ་འཛམ་བུ་གླིང་ཡོང་ཞི་བདེ་ཡོང་ཅེས་ཀ་བོ་ཁྱེད་དེ་ན་ཝརལ་པིས་ཡོང་ཅེས་སེ་ཕེ་ཁ་ནས་ཝརལ་པིས་ཟེར་ཅེས་གཅིག་པོ་མན་པ་སེམས་མི་སྐྱིད་ལ་དགོས་ས་ནོག། སེམས་མི་སྐྱིད་ལ་ཝརལ་པིས་ཅོ་ཅེས་སེ་ཨ་ཟུག་པོ་མེད་ན་རང་རྒྱལ་རང་ཐོབ་དགོས་ས་ང་དྲག་པོ་ཡིན་བསམ་མཁན་དེ་དེ་ཙོགས་སུ་ཡོད་ན་དེ་ནི་ཁ་ནས་ཙམ་ཞིག་ཟེར་ན་མ་ཟེར་ན་དེ་བོ་ཅང་གྲུབ་འབྲས་ཤིག་ཡོང་ང་མ་ནོག་ཟེར་ཏེ་གསུངས། དེ་ནས་ཡིད་བཞིན་ནོར་བུ་དེ་ནས་ང་ཏང་ཕ་ཏིང་ཅིག་བསྣམས་ས་ཛ་ཛ། ཕ་ཏིང་བསྣམས་ཟེར་ན་དེ་མཉམ་པོ་ཡིད་བཞིན་ནོར་བུ་ཡིའུ་ཁྱེད་དེ་ན་མངའ་རིས་ཁམ་བུ་ཡིན་ནོག་གསུངས་ནོག། མངའ་རིས་ཁམ་བུ་ཁྱེད་དེ་ན་ང་རང་སྔན་མ་བོད་ལ་འདུག་ཟ་ནས་དེ་ནས་ནོར་བུ་གླིང་ག་ཟེར་དུས་ཡིད་བཞིན་ནོར་བུའི་ཕོ་བྲང་ཡོད་ཀྱག། ནོར་བུ་གླིང་ག་དེ་ནས་ཡིད་བཞིན་གྱི་མངའ་རིས་ཁམ་བུ་ཡོད་པས་གསུངས་ནོག། དེ་ཟ་ནས་ང་ཆུང་ཟ་ནས་ཨ་ཀ་སོང་དེ་མངའ་རིས་ཁམ་བུའི་དེ་ནས་ང་ཏང་ཁམ་བུ་ཟེར་ན་ཕ་ཏིང་ཞུ་ཟེར་ནོག་པ། དེ་སྐྱོད་དེ་ན་ཨ་ཀ་ནས་ཡིད་བཞིན་ཕ་ཏིང་བཅད་དེ་འདོན་ན་ཡོད་གསུངས་ནོག། དེ་ནས་འོ་ད་དེ་ང་ཆུང་ཟ་ནས་མ་ཐད་པོ་ཡོད་གསུངས་ནོག། མངའ་རིས་ཁམ་བུ་ཟེར་མཁན་པོ། འོ་ད་དེ་རིང་ཡང་ཨི་ཀ་ཡང་མངའ་རིས་ཁམ་བུ་ང་ལོ་87ན་སླེབས་ཏེ་ཡང་ད་རུང་ངས་མངའ་རིས་ཁམ་བུ་ཟ་ནོག། མངའ་རིས་ཁམ་བུ་ཟ་ཅེས་སི་ཕེ་སོ་རྒྱལ་ལ་དགོས་ས་ནོག། ངའི་སོ་མ་རྒྱལ་ལ་ཡོད། རྒྱལ་ལ་འདུག་མི་ནོག་གསུངས་ནོག། སྐུ་མདུན་ནས་ཡང་སྤ་མཉམ་པོ་རྒྱལ་ལ་འདུག་མི་ནོག། ལྟོས་སང་ངའི་སོ་རྒྱལ་ལ་ཡོད་གསུངས་ནོག། སོ་ཁྱེད་དེ་ན་ང་ད་རྟ་སོ་བུང་སོ་མ་ཡིན་པ་ཡང་དཀར་ལུག་གི་སོ་བཞིན་ཤོག་ཟེར་ཏེ་ང་ད་ཟེར་སྲོལ་ཅིག་ཡོད་ཀྱག། དེ་སོང་པ་ངའི་སོ་ཁྱེད་དེ་ན་མ་ནི་དག་ས་མ་ནི་ཁྲིག་ཁྲག་ཡོད་དེ་ཡང་དཀར་ལུག་གི་སོ་ཙོགས་ཡོད་འདུག་མི་ནོག་ཟེར་ཏེ་སྐུ་མདུན་ནས་ཡང་སྤ་མཉམ་པོ་དེ་བོའང་གསུངས་ཟ་ད་ར་ག་ལ། དེ་ན་ཙོགས་ས་དེ་ནས་ཡང་སྐུ་མདུན་ནས་སེམས་པ་བཟང་པོ་ཡོད་སྐོར་ར་ཡང་ང་ཏང་སེམས་པ་བཟང་པོ་ཅོ་ཅེས་པོ་ཁྱེད་དེ་ན་བདེ་སྐྱིད་དེ་རྩ་བ་འོ་དོ་ཡིན་ནོག། དེ་བོ་ད་ཅི་ཞུ་མཁན་ཙོགས་ཆོས་ལུགས་ཚང་མས་གསུང་ང་ནོག། དེ་སོང་པ་ང་ཏང་ཐམས་ཅད་ཀྱི་ཨ་ཟུག་སེམས་པ་བཟང་པོ་ཅོ་ཅེས་པོ་ཁག་ཅན་ཡིན་ནོག་ཟེར་ཏེ་མ་ཧྲན་ཏེ་མ་ནི་དེ་རིང་བཀའ་ཆོས་ཟེར་ན་མ་ནི་སེམས་པ་བཟང་པོ་ཅོ་དགོས་ཤེས་དང་དེ་ནས་མ་ནི་བྱམས་པ་དང་བརྩེ་བ་ཅོ་ཅེས་སོགས་ལ་ཡིད་བཞིན་ནོར་བུ་མ་ཧྲན་ཏེ་མ་ནི་སྔན་མ་དང་མ་འདྲ་བ་སྔོན་ནུ་ན་མ་གསུང་མཁན་ནང་བཞིན་ཅིག་མ་ནི་མ་ཧྲན་ཏེ་ཡིད་བཞིན་ནོར་བུའི་བཀའ་སློབ་ཧྲན་ཏེ་གསུང་བ་ར་ག་ལ་ང་ཏང་ཚང་མའི་ཕེ། དེ་ན་ཙོགས་སེམས་པ་བཟང་པོ་ཁྱེད་དེ་ན། འོ་ད་ཅོ་ན་དེ་ནས་སེམས་པ་བཟང་པོ་ཅོ་གཞན་ལ་བརྩེ་བ་ཅོ་སྙིང་རྗེ་ཅོ་ན་དེ་ནི་ཐམས་ཅད་གཉེན་དུ་འགྱུར་བ་ཞིག་ཡོད་ནོག། ང་ཏང་གཉེན་ལ་འགྱུར་ར་ནོག། ཚང་མ་དེ་ནི་དག་ས་ང་ཏང་འཇིག་རྟེན་པའི་ཁ་ལ་ཡིད་འོང་ངའི་གཉེན་ཡིན་ཨ་གཉེན་གཉེན་ནུ་ན་ང་ཏང་གནོད་པ་ཅོ་མ་ནོག་ག་ལ། གཉེན་གཅིག་དང་གཅིག་ག་ང་ཏང་ཨ་ཟུག་འོ་བརྩེ་བ་ཡོད་ཀྱག་ར་ག་ལ། ང་ཏང་གཅིག་དང་གཅིག་ག་བརྩེ་བ་བརྩེ་སེམས་ཡོད་ནོག་གཉེན། འོ་ད་དེ་རང་སེམས་པ་བཟང་པོ་སེམས་མི་སྐྱིད་ནས་ཅོ་ན་མི་ཚང་མ་སྒྲུབ་གཉེན་ལ་འགྱུར་ར་ནོག། ཡིད་འོང་ངའི་གཉེན་ཡིན་ཟེར་ཆེ་ཞིག་ཡོད་མ་ཚང་མ་ལ་བརྩེ་བ་ཅོ་ན་འོ་ད་ཚང་མ་གཉེན་དུ་འགྱུར་ཆེ་ཞིག་ཡོད་ནོག། ཚང་མ་གཉེན་དུ་འགྱུར་ན། དེ་ནས་རང་སེམས་མེད་ན་སྐྱིད་པོ་ཡོང་ནོག། འདྲ་བ་ཡོང་མ་ནོག། ཅང་གང་ཡོང་མ་ནོག། རྣམ་རྟོག་མེད་པའི་བཞག་སྟེ་འོ་ད་སེམས་པ་འོ་མ་སྐྱིད་པོ་ལུས་ས་ནོག། བདེ་སྐྱིད་ལུས་ས་ནོག། དེ་སོང་པ་ས་ན་ཁྱེད་རང་ཁྱེད་ཅག་ལ་དྭགས་པ་ཚང་མ་དེ་ནས་དེ་ཚོ་དེ་ནོག། ཉེ་ཞ་ལ་དྭགས་པ་ཚང་མ་ང་ཏང་ལ་དྭགས་ནས་བཏང་པ་སང་ན་དེ་ནས་ང་ཏང་ཧི་མ་ལ་ཡ་ནས་ལྗོངས་ཨ་རུ་ན་ཅལ་སོགས་ཧི་མ་ལ་ཡ་པ་ཚང་མའི་གྲོགས་པོ་ཉེ་ཞ་ཆོས་གྲོགས་ཚང་མས་མ་ནི་སེམས་པ་བཟང་པོ་ཅོ་ཅེས་པོ་མ་ཁག་ཅན་ཡིན་ནོག། ཉེ་ཞ་འོ་ནས་སེམས་པ་བཟང་པོ་ཅོ་ན་ཨ་ཟུག་མཛད་ན། དེ་ནས་དག་ས་ང་ཏང་བོད་ལ་རང་དབང་མེད་དེ་ན་སོང་རོགས། བོད་དེ་རང་དབང་ཕན་མ་ཕན་ཐོགས་ཆེན་མོ་ཡོད་ཀྱག། བོད་དེ་ན་ཡོད་ཀ་ནས་བོད་མི་ཚང་མ་ལའང་མིག་དཔེ་ང་ཏང་མ་བཟང་པོ་ཞིག་ཆ་ནོག། ཉེ་ཞ་འོ་ནས་སེམས་པ་བཟང་པོ་ཅོ་ཅེས་དང་བརྩེ་བ་ཅོ་ཅེས་ཅི་ཚོ་ང་ཏང་གཞན་ཕན་ཅོ་ན་དེ་ནས་ང་ཏང་བདེན་པའི་བོད་དེ་དེ་ནས་ང་ཏང་རང་དབང་ཕན་མ་ཧྲན་ཏེ་ཕན་ཐོགས་སྐྱོད་ད་ནོག། དེ་སོང་པ་ཉེ་ཞ་འོ་ནས་དེ་ཐོག་མ་ནི་ཀ་ནས་མེད་དེ་མ་ནི་ཨ་ཟུག་ཤེད་སལ་ཏེ་སེམས་པ་བཟང་པོ་ཅོ་ཅེས་དང་ཅང་ལ་བརྩེ་བ་ཅོ་ཅེས་གཞན་མ་གནོད་པ་མི་ཅོ་ཅེས་ཙམ་ཐུབ་ཐུབ་ཅིག་ཉེ་ཞ་འོ་ནས་ཅོ་ཨ་ཛ། དེ་ན་སོ་ས་ང་ཏང་སེམས་པ་བཟང་པོ་དེ་ཟུག་ཡོད་ན་དེ་ནི་ང་ཏང་མང་གཙོ་ཟེར་མཁན་ཌེ་མོ་ཀེ་ར་སི་ཟེར་མཁན་པོ་ང་ཏང་ཡོང་ང་ནོག། མང་གཙོ་ཡོང་ན་དེ་ནི་ང་ཏང་ཞི་བདེ་ཡོང་ང་ནོག། མང་གཙོ་ཡོང་ཅེས་སི་ཕི་ཞི་བདེ་ཡོང་ང་ནོག། དེ་ནི་ང་ཏང་དེ་ཚང་མའི་ཕི་སེམས་པ་བཟང་པོ་དགོས་ས་ནོག། སེམས་པ་བཟང་པོ་ཡོང་ན་དེ་ནི་ང་ཏང་མི་མང་གཙོ་དང་ཞི་བདེ་དང་དེ་ཚང་མ་ཡོང་ང་ནོག། འཛམ་བུ་གླིང་ཞི་བདེ་ཡོང་ཅེས་སི་ཕི་ད་ཅི་ཞུ་མཁན་ཚོ་སེམས་པ་བཟང་པོ་དགོས་ས་ནོག། ཁ་ནས་དེ་ནི་ང་ཏང་ད་ཅི་ཞུ་མཁན་ཚོ་ཟེར་དེ་ནི་ཞི་བདེ་ཞི་བདེ་ཟེར། དེ་ནི་ཁ་ནས་ཞི་བདེ་ཞི་བདེ་ཟེར་སེམས་མི་སྐྱིད་ལ་ཞི་བདེ་མེད་ན་ཞི་བདེ་ཡོང་ང་མ་ནོག། ཝརལ་པིས་ཡོང་ང་མ་ནོག། དེ་སོང་པ་ང་ཏང་ཚང་མས་ཁ་ནས་ཝརལ་པིས་འཛམ་བུ་གླིང་ཞི་བདེ་ཟེར་མཁན་ནང་བཞིན་ཅིག་དེ་ནི་སེམས་པའི་ཀ་ཡོང་དགོས་ས་ནོག། སེམས་པའི་ཀ་ནས་མེད། དེ་ནི་ཁ་ནས་ཡང་སོ་སོ་ཞིག་ཟེར་ན་འཛམ་བུ་གླིང་ཞི་བདེ་ཡོང་ང་མ་ནོག་ཙམ་ཞིག་ཟེར་ན་མ་ཟེར་ན་ཡོང་ང་མ་ནོག། དེ་སོང་པ་ཉེ་ཞ་ཚང་མས་ཨ་ཟུག་མཛད་ཅེས་པོ་མ་ཁག་ཅན་ཡིན་ནོག་སོང་རོགས། དེ་ན་ཙོགས་ས་ཡང་། ཏེ་ན་ཙོགས་ས་ཏེ་ནེ་ང་རང་ཙོགས་ཤིག་ཨིན་ན་བོད་མི་གུན་ནི་ཏེ་ནེ་འགོ་ཁྲིད་ཁན་ཙོགས་ཤིག་ཏེ་ཟུག་ཤིག་ཡོད་དེ་གྱུར་ཏེ་ཡོད་དེ་ནོག། ཏེ་སོང་པ་ས་ན་བོད་མི་ཚང་མའང་ཏེ་ནེ་ང་བློ་སྐྱལ་ཏེ་བོད་མི་ཚང་མས་ང་ཡིད་ཆེས་ཞུ་བ་ནོག། རེ་བ་ཅོ་བ་ནོག། ཏེ་སོང་པ་ས་ན་ང་རང་ཨིན་ན་དུས་རྒྱུན་དུ་ཞུ་ཡོད། ཉེ་ཞ་འོ་ན་ཏེ་ཐོག་ལ་མ་ནེ་སེམས་པ་བཟང་པོ་ཅོ་ཅེས་དང་ཏེ་ཐོག་ལ་ལག་ལེན་མཛད་ཚེ་ཉེ་ཞ་ཚང་མས་ཏེ་མཛད་ན་ཏེ་ནེ་བོད་མི་ཚང་མས་ང་རེ་བ་ཅོ་བ་ནང་བཞིན་ཉེ་ཞ་འོ་ནེ་ཏེ་ཙོགས་སེ་ཨ་ཟུག་གུ་སེམས་པ་བཟང་པོ་ཅོ་གཞན་ལ་བརྩེ་བ་ཅོ་སྙིང་རྗེ་ཅོ་ཏེ་ཟུག་ཅོ་ན་ཏེ་ནེ་མིག་དཔེ་རྒྱལ་ལ་ཆ་ཅེས་དང་བོད་དེ་རང་དབང་ཕི་ཏེ་ནེ་མ་ཧྲན་ཏེ་ཕན་ཐོགས་ཡོང་ནོག། བོད་མི་ཚང་མས་ང་མ་ནེ་རེ་བ་ཅོ་ནོག། ཡིད་ཆེས་ཅོ་ནོག། ཏེ་ཅོ་ཅེས་སེ་ཏེ་ཅོས་སེ་ཏེ་ནེ་བོད་དེ་རང་དབང་སྒྲུབ་ཅེས་སི་ཕི་ཏེ་ནེ་མི་མང་ཚང་མ་ཞི་བདེ་དགོས་ས་ནོག། སེམས་པ་བཟང་པོ་དགོས་ས་ནོག། རྣམ་རྟོག་དགོས་ས་མ་ནོག། ཏེ་མེད་ན་བོད་དེ་རང་དབང་ཨ་ཟུག་ཆ་ནོག། ཏེ་སོང་པ་ས་ན་ཉེ་ཞ་འོ་ནེ་སེམས་པ་བཟང་པོ་ཅོས་སེ་མ་ནེ་ཉེ་ཞ་འོ་ནེ་བྱམས་པ་དང་བརྩེ་བ་ཅོས་ན་བདེན་པའི་བོད་དེ་རང་དབང་དང་ཏེ་ཕི་ཡང་ཕན་ཐོགས་ཆེན་མོ་ཡོད་ཀྱག་ར། ཏེ་སོང་པ་ཉེ་ཞ་འོ་ནེ་ཙམ་ཐུབ་ཐུབ་ཏེ་ཐོག་ལག་ལེན་མཛད་ཟེར་ཏེ་ཡིད་བཞིན་ནོར་བུ་མ་ནེ་ང་ཏང་སེམས་པ་བཟང་པོ་ཅོ་ཅེས་སི་སྐོར་ལ་མ་ཧྲན་ཏེ་ད་ཅི་ཞུ་ཁན་ཙོགས་ས་མ་དེ་རིང་དམིགས་བསལ་ཅན་ཅིག་གི་ཨ་ཟུག་བཀའ་སློབ་མ་ནེ་རྒྱས་པ་གསུང་བ་མཛད་ད་ར་ཧ་ལ། ཏེ་ནེ་གཉིས་པའི་ཀ་ཏེ་ནེ་ང་ཏང་ཡིད་བཞིན་ནོར་བུ་ད་ཅི་ཞུ་ཁན་ཙོགས་རྩོད་པ་རྩོད་ཅེས་ཡང་ན་ང་ཏང་མཚན་ཉིད་འཁྲབ་ཅེས་དང་མཉམ་པོ་རིགས་ལམ་སྦྱང་ཅེས་དང་མཉམ་པོ་ཏེ་ནེ་ང་ཏང་ནང་པའི་གཞུང་ཆེན་ལ་སློབ་སྦྱོང་ཅོ་དགོས་ཤེས་པོ་ཙམ་ཞིག་ཁག་ཅན་ཨིན། ཏེ་ནེ་ནང་པ་སངས་རྒྱས་པའི་བསྟན་པ་གནས་དང་མ་གནས་ཟེར་ཁན་པོ་ཁྱེར་ཏེ་ན་གནས་དང་མ་གནས། ནང་པ་སངས་རྒྱས་པའི་བསྟན་པ་བོ་དར་དང་མ་དར་ཟེར་ཁན་པོ་ཁྱེར་ཏེ་ན་འོ་ད་ང་ཏང་རིགས་ལམ་མི་ཐོག་ནེ་ནང་པ་སངས་རྒྱས་པའི་གསུང་ཁན་ནི་ཆོས་ལ་དཔྱད་པ་ཅོས་སེ་རྩོད་པ་རྩོད་དེ་འོ་ད་ཏེ་ནེ་གཞུང་ཆེན་ན་སློབ་སྦྱོང་ཅོས་སེ་ནང་པ་སངས་རྒྱས་པའི་ཕྱག་དཔེ་ཚང་མ་སློབ་སྦྱོང་ཅོས་སེ་ཏེ་ནེ་ང་ཏང་ཏེ་ཚང་མ་ཡོང་ཅེས་ཡོད་ཀྱག་ཟེར་ཏེ་ཏེ་ཐོག་ཀ་ཏེ་ནེ་ང་ཏང་ཡིད་བཞིན་ནོར་བུ་ཏེ་ཐོག་ཀ་གསུང་བ་རག་ལ། ཏེ་ཐོག་ཀ་ཏེ་ནེ་མགོ་མའི་ཀ་ཏེ་བོ་གསུང་བ་རག་ལ། ཏེ་ནེ་མ་ནེ་ང་ཏང་ནང་པ་སངས་རྒྱས་པའི་གཞུང་ཆེན་ཁག་སློབ་སྦྱོང་ཅོ་དགོས་ཤེས་དང་ཏེ་བོ་ཚང་མ་མ་ཁག་ཅན་ཨིན་ནོག། རིགས་ལམ་མི་ཐོག་ནེ་ཀ་བོ་ཁྱེར་ཏེ་ན་རིགས་པའི་དཔྱད་པ་ཅོས་སེ་སངས་རྒྱས་པའི་གསུང་པོ་ཀ་ཟུག་ཨིན་ཟེར་ཁན་པོ་ང་ཏང་བརྟག་དཔྱད་ཅོས་སེ་འོ་ད་སངས་རྒྱས་སི་གསུང་དོ་ཟེར་ཅིག་དང་འོ་ད་ཨིན་ན་ཟེར་ཏེ་ཏེ་ན་གཅིག་པོ་ཁས་མ་ལེན་ན་ཆོས་ལུགས་གཞན་མ་འོ་ཨིན་ན་འོ་ད་འི་བོ་སྟོན་པ་ང་ཏང་ཆོས་ལུགས་ཏེ་དང་ཏེ་སུ་ཞིག་ཨིན་ན་རང་རང་སྟོན་པའི་འི་གསུང་ཏེ་ན་ཟེར་ན་ཏེ་ན་ནང་བཞིན་དཔྱད་པ་ཅོ་ཅེས་ཁས་ལེན་ན་ནོག། ཏེ་ནང་བཞིན་མ་ང་ཏང་ཨིན་སངས་རྒྱས་སི་གསུང་ཏེ་ནོག། འི་བོ་ང་ཏང་བླ་མ་སྐྱེས་ཆེན་དམ་པ་འི་ཟུག་ཞིག་གི་འི་ཟུག་ཞིག་གསུང་ཏེ་ནོག་ཟེར་ན་ཨེག་དམ་ང་ཏང་ཁས་མ་ལེན་ན་ཏེ་ན་བརྟག་དཔྱད་ཅོས་སེ་ཧ་གོ་སེ་ཟུག་ཅོ་ནོག། ཏེ་སོང་པ་ས་ན་ང་ཏང་གཞུང་ཆེན་ན་སློབ་སྦྱོང་ཅོ་དགོས་ཤེས་པོ་རིགས་ལམ་ཨ་ཟུག་སྦྱང་དགོས་ཤེས་པོ་མ་ཁག་ཅན་གྱུར་ཏེ་ཡོད་ཏེ་ནོག། དག་ས་ངས་དག་ས་ནང་པའི་ལྟ་གྲུབ་ཀུན་བཏུས་དང་ཚན་རིག་ཀུན་བཏུས་ཟེར་ཏེ་འི་ཟུག་གི་ཀི་ཏབ་ཅོས་སེ་ཡོད་སོང་རག་ལ། ལྟ་གྲུབ་ཀུན་བཏུས་དང་ཚན་རིག་ཀུན་བཏུས་ཡོད་ཀྱག། ལྟ་གྲུབ་ཀུན་བཏུས་ང་ཏང་པོད་འི་ཟུག་གི་དྲུག་ཨིན་ན་གཅིག་ཡོང་ཅན་ཚན་རིག་ཀུན་བཏུས་པོད་གཉིས་ཡོང་ཅན། འོ་ད་ཏེ་བོ་ངས་འི་ཟུག་ཞིག་གི་ཨ་ཟུག་ཕྱག་དཔེ་ཞིག་ནང་པའི་གཞུང་དོན་དག་སྙིང་པོ་ཚང་མ་ཨ་ཟུག་ཅོས་སེ་ཡོད། ཏེ་བོ་ཁྱེར་ཏེ་ན་ཏེ་ནེ་དག་ས་ཨིང་ལིཤ་ནང་བསྒྱུར་ཏེ་ཡོད་ཀྱག། ཏེ་ན་སོ་ས་རྒྱ་མིའི་ནང་བསྒྱུར་ཏེ་ཡོད་ཀྱག། ཏེ་བོ་བཞག་སྟེ་ང་ཏང་ཨིང་ལིཤ་ནང་བསྒྱུར་རྒྱ་མིའི་ནང་བསྒྱུར་ཏེ་རྒྱ་མིའི་ཏེ་ནེ་མི་མང་པོའི་ལག་པ་སླེབས་པ་ཅིག་དང་མཉམ་པོ་ཏེ་བོ་ནེ་ནང་པ་སངས་རྒྱས་པའི་ཆོས་དང་ཏེ་ཐོག་ཧ་གོ་ཅེས་སྤྱིར་བཏང་རྒྱ་མིའི་ནང་ནང་པ་མང་པོ་ཡོད་ཀྱག། ཏེ་ཚང་མས་ཧ་གོ་སེ་བདེན་པའི་རང་ནང་པའི་ཆོས་སི་དོན་དག་ཧ་གོ་ཅེས་དང་ཏེ་ཐོག་ནེ་ཨ་ཟུག་ཅོ་ཅེས་པོ་མ་མང་པོ་ཡོང་འདུག། ཕན་ཐོགས་ཆེན་མོ་ཡོང་འདུག། ཏེ་སོང་པ་ས་ན་ཁྱེད་ཅག་ཚང་མས་ཏེ་ཐོག་ལ་སློབ་སྦྱོང་ཅོ་དགོས་ཤེས་པོ་མ་ཁག་ཅན་ཨིན་ནོག་སོང་རག་ལ། ཏེ་ན་ཙོགས་ས་ང་ཏང་ནི་སྤྱིར་བཏང་ང་ཏང་བོད་དེ་ན་ཏེ་ནེ་ཆོས་རྒྱལ་སྲོང་བཙན་སྒམ་པོ་ཁོང་ངི་ཏེ་ནེ་རྒྱ་མི་ནེ་ཏེ་ནེ་ཁོང་བག་མ་ཅིག་ནེ་ན་མཛད་དེ་ཡོད་ཀྱག། རྒྱལ་ས་ཞིག་ཏེ་བག་མ་ནེ་ན་མཛད་དེ་ཡོད་ཀྱག། ཏེ་ཉམ་པོ་ལྷ་སའི་ཇོ་བོ་རིན་པོ་ཆེ་ཡང་བཞུགས་མཛད་ཀྱག་ར། ཏེ་སོང་པ་ས་ན་ཁོང་ངི་ཏེ་ནེ་བོད་པ་ཁོ་རང་བོད་ཡིག་ཅིག་སོ་མ་ཞིག་དགོས་ཤེས་ཡི་གེ་སོ་མ་དགོས་ཤེས་འདུག་བསམ་སྟེ་ཐུགས་ཀ་དགོངས་ཏེ་ཁོང་ཏེ་ནེ་བོད་ཡིག་སོ་མ་བོ་ཁོང་ཨ་ཟུག་མཛད་དེ་ན་ཅི་ཨིན་ན་ཁོང་བོ་ད་དག་ས་ང་ཏང་ཐུ་མི་སམ་བྷོ་ཊ་སློབ་སྦྱོང་བཏང་ས་ད་ཅི་ཨིན་ན་ཁོང་སྐབས་པ་ཏེ་ནེ་བོད་ཡིག་པོ་སོ་མ་མཛད་དེ་མ་བཀའ་དྲིན་ཆེན་མོ་སྐྱང་མཛད་ཀ་ར། ཏེ་ནེ་ཏེ་སྟིང་ན་ཏེ་ནེ་ཁོང་སྟིང་ན་ཏེ་ནེ་ཨ་ཟུག་གུ་ཆོས་རྒྱལ་ཁྲི་སྲོང་ལྡེ་བཙན། འོ་ད་ཆོས་རྒྱལ་ཁྲི་སྲོང་ལྡེ་བཙན་ཕེབས་པ་མཛད་དེ་ཁོང་སྐབས་པ་ཏེ་ནེ་ཆོས་རྒྱལ་ཁྲི་སྲོང་ལྡེ་བཙན་ཕེབས་པ་མཛད་དེ་ཏེ་སྐབས་པ་ང་ཏེ་ནང་པའི་ཆོས་དང་ཏེ་ཟུག་ཚང་མའི་ཐོག་མ་ཨ་ཟུག་དར་འཕེལ་མཛད་དེ་མ་ཨ་ཟུག་ང་ཅན་མཛད་ཀ་རག། ཏེ་ནེ་ཁོང་ངི་ཏེ་ནེ་མཁན་ཆེན་ཞི་བ་འཚོ་མཁན་པོ་བོ་དྷི་ས་ཏྭ་ཏེ་ནེ་ཁོང་བོད་ལ་གདན་འདྲེན་ཞུ་མཛད་ཀ་རག། བོད་ལ་གདན་འདྲེན་ཞུ་མཛད་དེ་ང་ཏང་རྒྱ་གར་རི་ནཱ་ལེནྡྲའི་ཆོས་དྲི་མ་མེད་པ་བོད་ལ་ཨ་ཟུག་མཛད་དེ་ན་མ་བཀའ་དྲིན་ཆེན་པོ་མཛད་ཀ་རག། ཏེ་ནེ་ཁོང་ཡིད་བཞིན་ནོར་བུ་ཚོར་ཅེས་ས་མཁན་ཆེན་ཞི་བ་འཚོ་ཁོང་མོལ་ལ་མཛད་ཁོང་ཡང་བོད་ཡིག་མཁྱེན་ན་ཀྱང་བོད་ཡིག་སྦྱང་ཀ་རག་ཟེར་ཁན་ཏེ་ཟུག་ཚོར་མྱོང་སོང་ན་མཁན་ཆེན་ཞི་བ་འཚོ་ཟེར་ཏེ་བོ་གསུང་བ་མཛད་ཀ་རག། ཏེ་ནེ་བོད་པ་ཁྱོ་ཞ་འོ་ན་བོད་ཡིག་མ་ནེ་རྒྱལ་ལ་འདུག། ཁྱོ་རང་འོ་ན་ཡི་གེ་འདུག། ཏེ་ནེ་མ་ང་ཅན་འདུག། ཏེ་སོང་པ་བཀའ་འགྱུར་བསྟན་འགྱུར་ཚང་མ་སངས་རྒྱས་སི་གསུང་དང་མདོ་དང་རྗེས་འཇུག་ནཱ་ལེནྡྲ་མཁས་པ་འོ་ནེ་གསུང་འོ་བོད་ཡིག་གི་ཐོག་བསྒྱུར་ཅེས་ཡ་ཟུག་མཛད་དགོས་ས་ནོག་གསུངས་ཏེ་ཏེ་ནེ་ཁོང་སྐབས་པ་བཀའ་འགྱུར་བསྟན་འགྱུར་མང་པོ་བསྒྱུར་ར་མཛད་དེ་མ་བཀའ་དྲིན་ཆེན་མོ་སྐྱང་མཛད་ཀ་རག་སོང་ན་མཁན་ཆེན་ཞི་བ་འཚོ་བོ་དྷི་ས་ཏྭ། ཏེ་ནེ་ཁོང་གསུང་ཏེ་ནེ་ཁོང་ཏེ་ཟ་ནེ་གསུང་ཀ་རག་སྟིང་མ་ང་ཨ་ཟུག་ཅོས་སེ་ཏེ་ན་ངའི་སློབ་དཔོན་ངའི་ཏེ་ནེ་སློབ་མ་ ཡང་ན་ངའི་ཨ་ཟུག་གོ་སློབ་མ་དེ་ནི་སློབ་དཔོན་ཀ་མ་ལ་ཤཱི་ལ་ཡང་ན་སློབ་དཔོན་པདྨའི་ངང་ཚུལ་ཞུ་ནོག། སློབ་དཔོན་ཀ་མ་ལ་ཤཱི་ལ་ཁྱོད་རང་འོ་ན་གདན་འདྲེན་ཞུ་ཟེར་ཏེ་དེ་ཟ་ནི་མཁན་ཆེན་ཞི་བ་འཚོ་སི་ཞལ་ཆེམས་མང་ཡོད་ཀྱག། དེ་ནས་སྟིང་ན་དེ་ནི་བོད་དེ་ན་མཁན་ཆེན་ཞི་བ་འཚོ་ཁོང་སྐུ་གཤེགས་སེ་སྟིང་ན་དེ་ནི་རྒྱ་མི་སེ་དེ་ནི་ང་ཏང་ནང་པ་ཟེར་ན་ནང་པའི་གྲྭ་པ་ཙོགས་དེ་ཟུག་མང་པོ་སྒོམ་ཆེན་པ་མང་པོ་ཟུག་སྐྱོད་དེ་བོད་དེ་ན་སྒོམ་ཨ་ཟུག་ཅོ་ཅེས་པོ་མ་ཧྲན་ཏེ་དར་ཁ་རག། དེ་ནི་ང་ཏང་ཐོས་པ་དེ་མེད་པ་དེ་ནི་ང་ཏང་སྒོམ་མ་ཧྲན་ཏེ་ཨ་ཟུག་དར་ཏེ་དེ་ནི་ང་ཏང་ཙ་པིག་ཞིག་ང་ཏང་གཞུང་ཆེན་ནི་དོན་དག་གོ་ཧ་གོ་ཅེས་སི་ཕི་མཉམ་བཞག་མང་པོ་ཞིག་སོང་ཁ་རག། དེ་ནས་འོ་ད་དེ་སྟིང་ན་དེ་ནས་ཁོང་སློབ་དཔོན་མཁན་ཆེན་ཞི་བ་འཚོ་སེ་དེ་ནས་ཞལ་ཆེམས་ནང་བཞིན་དེ་ནས་སློབ་དཔོན་ཀ་མ་ལ་ཤཱི་ལ་ཞུ་མཁན་པོ་བོད་ལ་གདན་འདྲེན་ཞུ་མཛད་ཁ་རག། གདན་འདྲེན་ཞུས་སེ་དེ་ནས་འོ་ད་རྒྱ་ཡི་མཁན་པོ་དག་ས་ང་ཏང་སྒོམ་རྐྱང་རྐྱང་རྒྱབ་པའི་བཞུགས་ཀ་ན་ལ་དེ་ནས་ང་ཏང་ནང་ཆོས་སི་ཐོག་ག་སློབ་སྦྱོང་མ་ཅོ་སྒོམ་རྐྱང་རྐྱང་སྒྲུབ་མཁན་ཅིག་དེ་ཟུག་ཞིག་ཡོད་ཀྱག། དེ་འོ་དང་མཉམ་པོ་དེ་ནས་ཁོང་བགྲོ་གླེང་མཛད་དེ་རྩོད་པ་རྩོད་དེ་དེ་ནས་ང་ཏང་རྒྱལ་པོ་ཁྲི་སྲོང་ལྡེ་བཙན་དཀྱིལ་ལ་བཞུགས་ཏེ་ཡས་ད་དེ་ནས་ང་ཏང་སློབ་དཔོན་ཀ་མ་ལ་ཤཱི་ལ་དང་ཁོང་བཞུགས་ཏེ་ཡོན་ལ་དེ་ནས་རྒྱ་ཡི་དེ་ནས་མཁན་པོ་བཞུགས་ཏེ་དེ་ནས་ཁོང་རྩོད་པ་མཛད་དེ་ཆོས་སི་ཐོག་ག་བགྲོ་གླེང་མཛད་དེ་དེ་ནས་རྒྱ་ཡི་མཁན་པོ་དེ་ནས་ཕམ་ཁ་རག། ཕམ་པ་ས་ན་དེ་ནས་རྒྱལ་པོ་ཁྲི་སྲོང་ལྡེ་བཙན་ནས་དེ་ནས་ཁོང་ན་གུཌ་བའི་ཟེར་ཏེ་གསུང་ཁ་རག། དེ་ནས་ཁོང་ལོག་སྟེ་སྐྱོད་ཁ་རག་སོང་ནོག། དེ་སྐྱོད་པ་ས་ན་འོ་ད་ང་ཏང་སྒོམ་རྒྱབ་ཅེས་ཅིག་པོ་མན་པ་སྒོམ་རྒྱབ་ཅེས་སི་སྔོན་ལ་ནང་པའི་ཆོས་སི་དོན་དག་སྙིང་པོ་ཧ་གོ་དགོས་ས་ནོག། དེ་ཧ་གོ་སེ་དེ་ནས་ང་ཏང་སྒོམ་རྒྱབ་ཅེས་ས་དེ་ཟུག་ཡོད་ནོག། འོ་ད་འུ་ཟུག་ཡིན་ནོག་སོང་ནོག། དེ་སོང་པ་ས་ན། དེ་སྐྱོད་པ་ས་ན་ང་ཏང་འོ་ད་དེ་སློབ་སྦྱོང་ཅོ་ཅེས་སི་ཕི་ང་ཏང་རིགས་ལམ་ཡིན་ན་ང་ཏང་རྩོད་པ་རྩོད་ཅེས་པོ་མ་ཁག་ཅན་ཡིན་ནོག། རིགས་ལམ་ཡང་ན་མཚན་ཉིད་འཁྲབ་ཅེས་སི་རིགས་པའི་ལམ་མི་ཐོག་ནས་དེ་བའི་ནང་ནས་བློ་རིག་ཟེར་ཙོགས་རྟགས་རིགས་ཟེར་འུན་མ་ཧྲན་ཏེ་ཁག་ཅན་ཡིན་ནོག། དེ་ཚང་མ་ཨ་ཟུག་སྦྱངས་ན་དེ་ནི་ང་ཏང་རིག་པ་རྣོན་པོ་ཆ་ནོག། དེ་ནི་ང་ཏང་དེ་བཞག་སྟེ་ནང་པའི་དེ་ནི་ང་ཏང་ཆོས་སི་གོ་རྟོགས་པོ་རྒྱལ་ལ་ཆ་ནོག། དེ་ཚང་མ་སྦྱངས་ན་དེ་ཚང་མ་མཁྱེན་ཐུབ་ན་དེ་ནི་ཨ་ཟུག་ཆ་ནོག། དེ་ནི་ང་རང་ཡིན་ན་ཆུང་ཟ་ནས་དེ་ནི་འོ་ད་གཞུང་ཆེན་ཁག་དང་ནང་པའི་དེ་ནི་དབུ་མ་དང་ཕར་ཕྱིན་དང་འོ་ད་དེ་ཚང་མ་ལ་ང་གང་ཐུབ་ཐུབ་སྦྱངས་ཏེ་རིགས་ལམ་དང་དེ་ཚང་མ་མ་ཧྲན་ཏེ་སྦྱངས་པས། གང་ཐུབ་ཐུབ་སྦྱངས་པས། སྦྱངས་ཏེ་དེ་ནི་ང་སྟིང་ན་དེ་ནི་ང་ཏང་ནུབ་ཕྱོགས་པའི་ཡང་ན་ང་ཏང་ཨ་མི་རི་ཀ་ཙོགས་ཡུ་རོབ་ཙོགས་ད་དེ་ཙོགས་སི་མཁས་པ་ཡོད་ནོག་པ་ལ། ང་ཏང་དང་དེ་རིང་སེན་ཊིསྟ་པ་ཙོགས་ཚན་རིག་པ་ཙོགས་དེ་ཙོགས་ཚང་མ་ཐུག་སྟེ་དེ་ནི་ཨ་བོ་ཡོ་བགྲོ་གླེང་ཅོ་ཅིག་དང་སྤེ་ར་བཏང་ཅིག་དང་དེ་ནི་ང་མཇུག་མེད་ཀ་ལུས་ས་མི་ལུས། ང་གང་ཙམ་ཐུབ་ང་མ་ནེ་ཨ་ཟུག་གོ་རིག་པ་མ་ནེ་ཨ་ཟུག་ཞིག་ཆ་རུག། དེ་ཚང་མ་ཅི་ནོག་ཟེར་ན་བློ་རིག་རྟགས་རིགས་ཟེར་ཙོགས་དེ་ཚང་མ་གཞུང་ཆེན་ན་དེ་ནི་སློབ་སྦྱོང་ཅོ་བ་ས་ན་དེ་སེ་སྐུ་དྲིན་ཙོགས་ཤིག་དེ་ཟུག་ཞིག་ག་ནས་ཡོང་སྟེ་ནོག། རིགས་ལམ་པོ་མ་ཁག་ཅན་ཡིན་ནོག། རིགས་ལམ་པོ་སྤུས་དག་པོ་ཡོད་ན་དེ་ནི་ང་ཏང་ཨ་ཟུག་ཆ་ནོག། དེ་སྐྱོད་པ་ས་ན་འོ་ད་ཁོང་ངུན་ཐུག་ག་ཅིག་དང་མཉམ་པོ་སྤེ་ར་བཏང་སེ་བགྲོ་གླེང་ཅོ་ཅིག་དང་དེ་ནི་ང་ཁོང་ངུན་ས་མགོ་མ་ལེབ་ན་མཇུག་ག་ལུས་ས་མི་ནུག། དེ་བོ་ཚང་མ་འོ་ད་དེ་ཙོགས་སེ་ནང་པའི་ཆོས་སི་རིགས་ལམ་དང་འོ་ད་རྩོད་པ་རྩོད་མཚན་ཉིད་རྩོད་དེའི་ཐོག་ནས་ཨ་ཟུག་ལེབ་མཁན་ཅིག་ཡིན་ནོག་ཟེར་ཏེ་གསུང་བ་རག་ག་ལ། དེ་བོ་ཡིན་ནོག་གསུངས་ནོག། ད་དེ་ནས་སྐྱོད་པ་ས་ན་ནང་ཆོས་སི་ཐོག་ག་སློབ་སྦྱོང་ཅོས་སེ་དེ་ཟུག་ཅོས་སེ་ང་ཏང་སྤྱི་བཏང་ཨ་ཟུག་གོ་བོད་དེ་ན་ཡོད་དེ་ན་བོད་དེ་ན་ང་ཏང་རྒྱ་མི་སེ་བཟོས་པ་ས་ན་དེ་ཟ་ནས་བོད་ནས་ཤོར་ཏེ་ཕེབས་མཁན་མ་དེ་ནས་ཕྱག་དཔེ་གཞུང་ཆེན་ན་མ་མཁས་པ་མཁས་པ་མང་པོ་དེ་ཟུག་ཅིག་མ་གནས་སྟངས་སྐྱོ་བོ་ཞིག་ང་ན་ང་ཏང་བོད་ནས་ཤོར་ཏེ་སྐྱོད་ཀ་རག། དེ་སྐྱོད་དེ་ཁོང་ན་ཨ་ཟུག་གོ་རྒྱ་གར་རེ་ན་དག་ས་ང་ཏང་ཧི་མ་ཅལ་ཕྱོགས་མ་འགྲོ་དེ་ཕྱོགས་ཨ་ཟུག་མིང་ཅིག་མོལ་ལ་རག། དེ་རུ་མ་ནེ་ཁོང་ངུན་སྐྱོད་དེ་ད་ང་ཏང་ཅིན་ཅང་ཅོ་ཐབས་ནི་མེད་ཅང་གང་མེད་པ་སྐྱ་ཆས་བསྣམས་ཏེ་ཨ་ར་སྐྱ་བོའི་འདྲེས་བསྣམས་ཏེ་དེ་ནི་ཁོང་ལམ་ཅོ་མཁན་ཀུ་ལི་དེ་ཟུག་རྒྱུགས་ཏེ་ཨི་ཟུག་ཅོ་རུག། དེ་ནི་ཚར་ཅིག་ང་སླེབས་མྱོང་། ཁོང་ས་ནས་སླེབས་པ་ས་ན་ཁོང་ངུན་ཨི་ཟུག་གནས་སྟངས་དེ་ཟུག་ཞིག་ཆགས་ཏེ་འདུག། སེམས་པ་མ་ཧྲན་ཏེ་སྐྱོ་སེ་དེ་ཟ་ན་ང་བདེན་པའི་བོད་དེ་མ་ནེ་མཁས་པ་འོ་ད་ཨ་ཟུག་གཞུང་ཆེན་ན་སློབ་སྦྱོང་ཅོས་སེ་མཁས་པའི་མཆོག་ཏུ་གྱུར་མཁན་དེ་ཟུག་ཚང་མ་དེ་ཙོགས་སོང་སྟེ་དེ་ཟུག་དེ་མ་ཧྲན་ཏེ་ང་སེམས་པ་སྐྱོ་སེ་ཁོང་ངུན་ནང་ཅོ་ཐབས་མེད་དེ་ན། དེ་སྐྱོད་པ་དེ་ནས་དེ་ཟ་ནས་དེ་ན་ཀ་ཁོང་ངུན་དེ་ནས་སྐྱ་ཆས་བསྣམས་ཏེ་དེ་ངས་གསོ་སྦྱོང་ཅིག་ཐེངས་མ་ཅིག་ཚོགས་པས། གསོ་སྦྱོང་ཚོགས་པས། དེ་ནས་སྟིང་ན་ཀུ་ལེ་ཀུ་ལེ་དེ་ནས་ཨ་ཟུག་ཅོས་སེ་ན་ང་ཏང་རྒྱ་གར་ལྷོ་ཕྱོགས་གུན་ན་དེ་ནས་འོ་ད་གདན་ས་གསུམ་དང་བཀྲ་ཤིས་ལྷུན་པོ་འོ་ད་དེ་ཙོགས་སེ་ང་ཏང་གཞུང་ཆེན་ད་སེ་དགོན་པ་ཁག་གུན་ཨ་ཟུག་ཅོས་སེ་དེ་ཅོས་སེ་ན་དེ་གུན་ཨ་ཟུག་ང་ཏང་མགོ་མ་སོ་མ་ཡང་མགོ་ནས་ཨ་ཟུག་ཅོས་སེ་ན་དེ་ཐོག་ག་དེ་ནས་ཨ་ཟུག་དགེ་འདུན་ནུ་སྐྱོད་དེ་སློབ་སྦྱོང་ཅོས་ཏེ་དག་ས་མ་ཧྲན་ཏེ་ཨ་ཟུག་ཡར་རྒྱས་སོང་སྟེ་དེ་ན་ནི་མཁས་པའི་དབང་པོ་མང་པོ་ཐོབ་སྟེ་ཐོན་ཏེ་ཡོད་ཀྱག། མ་ནེ་རྒྱལ་ལ་ཡོད་ཟེར་དེ་བོ་ཚང་མ་ཡག་ཐག་ཆོད་མ་ནེ་འགྲིག་ཐག་ཆོད་ཡོད་གསུང་བ་རག། དེ་ནས་དེ་ན་ཙོགས་ས་དེ་སོང་པ་ས་ན་ངས་ཞུས་པས། ང་ཏང་ཨ་ཟུག་གུ་ཅི་ཞུ་ཅེ་ན། འོ་ད་དགེ་འདུན་པ་གཅིག་པོ་མན་པ་དེ་ནི་ང་ཏང་སྐྱ་སེར་མི་སྐྱ་ཚང་མའི་ཐོག་གང་སློབ་སྦྱོང་ཅོ་དགོས་ས་ནོག་ཟེར་ཏེ་ངས་དུས་རྒྱུན་དུ་ཞུ་ཡོད། ནང་པའི་གཞུང་ཆེན་ལ་སློབ་སྦྱོང་ཅོ་དགོས་ཤེས་དང་དེ་དུས་རྒྱུན་དུ་ཞུ་ཡོད། དེ་ན་ཙོགས་ས་ངས་སྐུལ་ལུ་ན་སྔན་མ་ནས་ན་ནང་ཆོས་སི་དགེ་རྒན་ཟེར་ཏེ་ཆོས་དགེ་ཟེར་ཏེ་ནང་ཆོས་སི་དགེ་རྒན་ཟེར་ཏེ་ངས་སྐུལ་ལུ་ན་བོད་པའི་སྐུལ་ཚང་མ་ལ་བཙུགས་ཏེ་ཡོད་པས། གཅིག་ན་ལྟ་ཟེར་ན་དེ་ནང་ཆོས་སི་དགེ་རྒན་མ་ཟེར་ན་རྒྱལ་ལ་ཙོགས་ཤིག་འདུག། ལྟ་གྲུབ་དགེ་རྒན་ཞུ་ན་དེའོ། ཁྱབ་ཆེ་ཙོགས་ཤིག་ཨ་ཟུག་འདུག་ཟེར། དེ་སོང་པ་སང་ན་ལྟ་གྲུབ་དགེ་རྒན་ཞུ་སེ་འོ་ད་ནང་པའི་གཞུང་ཆེན་ནི་ཐོག་ལྟ་གྲུབ་བསླབ་མཁན་ནི་དགེ་རྒན་སྐུལ་ཚང་མ་ལ་བཙུགས་ཏེ་ཡོད། དེ་བོ་ཁག་ཅན་ཡིན་ནོག། ཁྱེད་ཚང་མས་དེ་ཨ་ཟུག་མཛད་སོང་རག་ལ། དེ་ནས་དེ་སྟིང་ན་དེ་ནས་ང་ཏང་དེ་སྟིང་ན་དེ་ནས་ཡིད་བཞིན་ནོར་བུའི་དམིགས་བསལ་ལས་ང་ཏང་ལ་དྭགས་པ་འོ་ན་མ་ཧྲན་ཏེ་ཁག་ཅན་ཅོས་སེ་གསུང་མཛད་ད་རག་ལ། ཉེ་ཞ་ལ་དྭགས་པ་འོ་ནང་འོ་ད་ནང་པའི་ཆོས་སི་ཐོག་ཕྱག་འཚལ་ལོ་ཟེར་ཅེས་གཅིག་པོ་མན་པ་སློབ་སྦྱོང་ཅོ་གོ་ཤེས་པོ་མ་ཁག་ཅན་ཡིན་ནོག། ད་ཉེ་ཞ་འོ་ནང་པ་ཡིན་ཟེར་དེ་ཟུག་ཡིན་ཟེར་དེ་ན་སྐུ་རིམ་ཅོ་ཅེས་རྔ་རྡུང་ཅེས་ཤིག་དང་དེ་ནས་སྐུ་རིམ་ཅོ་ཅེས་ཤིག་དང་གསེར་སྐྱེམས་བཏང་ཅེས་གཅིག་པོ་ཞིག་གི་ཚིམ་སྟེ་མ་འདུག། དེ་ཙམ་ཞིག་ཅང་ང་ཏང་ཕན་ཐོགས་ས་མ་ནོག་ཟེར། དེ་ཙམ་དེ་གཅིག་པས་ང་ཏང་ནང་པ་གྱུར་ཅེས་དང་ནང་པའི་ཐོག་ཅང་ཕན་ཐོགས་ཅེས་སི་མེད་ཀྱག་ཟེར། དེ་གཅིག་པས་འོ་ད་ང་ཏང་ཁག་ཅན་ཡིན་ནོག་ཀ་བོ་ཁྱེད་དེ་ན་གཞུང་ཆེན་ན་སློབ་སྦྱོང་ཅོས་སེ་ནང་པའི་ཆོས་སི་ཐོག་སློབ་སྦྱོང་ཅོས་སེ་ནང་པའི་ཆོས་ཧ་གོ་སེ་དོན་དག་སྙིང་པོ་ཧ་གོ་སེ་དེ་ནས་དེ་ཐོག་ང་ཏང་ཅོས་ན་ནང་པ་སངས་རྒྱས་པའི་བསྟན་པ་གནས་ས་ནོག། ནང་པ་སངས་རྒྱས་པའི་བསྟན་པ་བོ་དར་ར་ནོག། དེ་སོང་པ་གཞུང་ཆེན་ན་སློབ་སྦྱོང་ཅོ་གོ་ཤེས་པའི་ཉེ་ཞ་ལ་དྭགས་པ་ཚང་མས་མ་ཁག་ཅན་ཡིན་ནོག། དེ་ན་རྔ་རྡུང་ཅེས་དང་དེ་ན་ཨ་ཟུག་གུ་སྐུ་རིམ་ཅོ་ཅེས་དང་དེ་ན་གསེར་སྐྱེམས་བཏང་ཅེས་གཅིག་པོ་མ་ནི་མ་ཅོས། ཁྱོད་རང་ངོ་ནས་དེ་གཅིག་པོའི་ཀ་ཚིམ་སྟེ་འདུག་སྟེ་དེ་གཅིག་པོའི་འགྲིག་བསམ་སྟེ་འདུག་ག་ནང་པ་ཡིན་བསམ་སྟེ་འདུག་ག་མ་ནི་མ་ཅོ་ཞིག་སོང་། དེའི་ནང་ནས་དེ་ནི་ང་ཏང་དགེ་འདུན་པ་འོ་ནས་འོ་ད་གཞུང་ཆེན་ན་སློབ་སྦྱོང་ཅོ་གོ་ཤེས་པོ་མ་ཁག་ཅན་ཡིན་ནོག། དེའི་ནང་ནས་ང་ཏང་ལ་དྭགས་པའི་དགོན་པ་འོ་ནས་ཉེ་ཞ་འོ་ནས་གཞུང་ཆེན་ནི་ཐོག་ཁ་སློབ་སྦྱོང་ཅོ་ཅེས་བཙུགས་ཅེས་དང་སློབ་སྦྱོང་ཅོ་ཅེས་སི་ཨ་ཟུག་གུ་བསྟི་གནས་ཅོ་གོ་ཤེས་པོ་མ་ཁག་ཅན་ནོག། དགོན་པ་ཚང་མ་ཡིན་ན་ཡང་དེ་ནི་ང་ཏང་ནང་པའི་ཆོས་སི་ཐོག་ཁ་སློབ་སྦྱོང་ཅོ་ཅེས་ཡོད་མཁན་ཅིག་དང་དེ་ཟུག་ཞིག་ཅོ་གོ་ཤེས་པོ་མ་ཁག་ཅན་ནོག། མ་ཚད་དགེ་འདུན་པ་ཚང་མས་ཡང་མ་ནི་སློབ་སྦྱོང་ནང་པའི་ཆོས་སི་ཐོག་ཁ་འོ་ད་སྡེ་སྣོད་གསུམ་མ་སློབ་སྦྱོང་ཅོ་ཅེས་ཡོད་མཁན་དང་དེ་ན་ཅོས་སེ་དེ་དོན་ཉམས་ལེན་ཅོ་ཅེས་དང་དེ་ཚང་མ་མོ་མ་ཁག་ཅན་ནི་དེ་བོ་ཀ་ནས་མི་དེ་ཉེ་ཞ་འོ་ནི་མཛད་དེ་སོང་རག། དེ་བོ་མ་ཁག་ཅན་ཡིན་ནོག། སངས་རྒྱས་ཀྱི་བསྟན་པ་དར་ན་དེ་ནས་དར་ར་ནོག། སངས་རྒྱས་ཀྱི་བསྟན་པ་གནས་ན་དེ་གནས་ས་ནོག། དེ་མ་ནི་གཞན་ད་ཅི་ཞུ་མཁན་ཙོགས་ས་འོ་ད་ང་ཏང་འོ་ད་དེ་ན་གཅིག་པོ་སྐུ་རིམ་བཏང་ཅེས་གཅིག་པོ་ཞིག་དང་རྔ་རྡུང་ཅེས་གཅིག་པོ་ཞིག་དང་དེ་ན་ང་ཏང་གསེར་སྐྱེམས་བཏང་ཅེས་གཅིག་པོ་ཞིག་གི་ཅང་ཨ་ཟུག་ཆ་མ་ནོག་ཟེར་ཏེ་ཡིད་བཞིན་ནོར་བུའི་དེ་ཐོག་མ་ཧྲན་ཏེ་ཨ་ཟུག་གུ་གསུང་མཛད་ད་རག། ད་ཅི་རྒན་ཁ་སང་ཌོག་ཊར་འཇམ་དབྱངས་ཨ་ཟུག་གུ་བློ་བཟང་ཚེ་དབང་སྐུ་མདུན་ནང་གསུང་བ་ར་དེ་བོ་ང་ཏང་ཚང་མའི་ཕེ་མ་ཧྲན་ཏེ་ཁག་ཅན་ནང་གྱུར་ཏེ་ཡོད་ཀྱག་ཧ་ལ། ད་དེ་སྟིང་ན་ཡིད་བཞིན་ནོར་བུ་དེ་བོ་གསུང་བ་རག་ལ། ཡིད་བཞིན་ནོར་བུ་ཁོང་རང་ཆུང་དུས་ཟ་ནས་དེ་ནས་མ་ནི་གྲྭ་སྐོར་ཡང་ན་དགེ་བཤེས་སི་དམ་བཅའ་བོར་ར་མཛད་དེ་ཟུག་མཛད་པིན་སོང་རག། དེ་ནས་གྲྭ་ས་འོ་ན་དམ་བཅའ་བོར་ར་མཛད་དེ་ཟུག་མཛད་དེ་ཟུག་མཛད་པིན། དེ་སྟིང་ན་དེ་ནས་ལྷ་སའི་དེ་ནས་ཆོས་གཙུག་ལག་ཁང་དེ་ནས་སྨོན་ལམ་མཛད་ནས་དེ་ནས་དམ་བཅའ་འདུག་པིན་སོང་རག། དེ་ཟ་ནས་དགེ་བཤེས་དམ་བཅའ་འདུག་ག་ནུན་ཨི་ཟུག་གི་བཞུགས་ཁྲི་སོགས་ཤིག་ག་འདུག་སེ་ཁ་ཐོག་ག་གདུགས་དཀར་པོ་ཞིག་ཨི་ཟུག་སྤུག་སྟེ་ཡོང་ཅན་ཟེར། དེ་ཡོག་ག་དགེ་བཤེས་དམ་བཅའ་འདུག་ག་ཟེར་ནོག། ང་ཡང་དེ་ཡོག་ནས་དགེ་བཤེས་བཏང་སེ་ཡོང་མཁན་དགེ་བཤེས་ཤིག་ཡིན་ད་གསུང་རག། ཡིད་བཞིན་ནོར་བུ་ང་ཡང་དགེ་བཤེས་ཤིག་ཡིན་གསུང་རག། དེ་སོང་པ་ཟེར་ན་དགེ་བཤེས་འོ་དེ་ཟ་ནས་དེ་ནས་འོ་དེ་ཨི་ཟུག་ཞིག་ཡོང་འདུག། དགེ་བཤེས་དང་མཁན་པོ་དེ་འོ་ནས་དྲི་བ་བཏང་མཁན་དང་དེ་ཟུག་མང་པོ་ཡོང་འདུག་ཟེར། དེ་ནས་ང་དེ་དམ་བཅའ་འདུག་ཟ་ནས་འོ་དེ་དགེ་བཤེས་དྲག་པོ་དྲག་པོ་མཁས་པ་དེ་ནས་ཙོགས་ས་མཁན་པོ་ཙོགས་དེ་ཟུག་དྲག་པོ་དྲག་པོ་མ་ནས་དྲི་བ་དེ་ཟུག་བཏང་འདུག། དེ་ཟུག་བཏང་འདུག། ཡིན་ན་ཁོང་ནི་དྲི་བ་ལ་སླ་མོ་བཏང་འདུག། མ་ནས་ཨ་ཟུག་གི་དྲི་བ་དེ་ནས་སླ་མོ་ཙོགས་དེ་ཟུག་བཏང་མཛད་འདུག། ད་ཁོང་ཡིད་བཞིན་ནོར་བུ་ཨ་ཟུག་སོང་པ་ས་ན་དྲི་བ་སླ་མོ་བཏང་སེང་ག་དྲི་བ་སླ་མོ་ཙོགས་བཏང་འདུག། དེ་ནས་དེ་ཟ་ནས་ང་མ་ནས་ཨི་ཟུག་གི་པ་མ་ནས་གོས་ཟག་ཚང་མ་མ་ནས་རྒྱ་སེར་གོན་ཏེ་གོས་ཆེན་གོན་ཏེ་མ་ནས་ཨི་ཟུག་ཅོ་ཨ་ཟུག་ཅོ་སེ་ང་དམ་བཅའ་འདུག་ག་ནོག་སོང་རག། ཡིན་ན་ངའི་སེམས་མེད་ན་སེམས་པོ་ཁྱེད་དེ་ན་སྙིང་གདུང་བ་རག་སོང་རག། ཅི་ཟེར་ན་འཇིགས་ཏེ་མ་ནས་འཚབ་སྟེ་ངའི་ཡིན་ན་ང་ཨི་ཟུག་ཕི་ལོག་ནས་ཕོ་སོ་ཅོ་སེ་ཨི་ཟུག་གི་སྐྱག་པ་ཡིན་ན་སྙིང་གདུང་བ་རག་སོང་རག། ང་འོ་ད་དེ་ཟུག་ཡིན་ནོག། ད་སྐྱོད་པ་གཞུང་ཆེན་ན་སློབ་སྦྱོང་ཅོ་ཅེས་པོ་མ་ཁག་ཅན་ཡིན་ནོག། ད་ང་ཏང་འདུལ་བའི་ནང་གསུངས་ཏེ་ཡོད་ཀྱག། ང་ཏང་བསམ་གཏན་ལོག་པའི་ལས་དག་གིས། ལུས་ལ་སྙིང་པོ་བླང་བར་བྱ། ངུར་སྨྲིག་གོན་ཙམ་བགྱིས་ཆོག་པའི། བསམ་པ་ནམ་ཡང་མི་བྱའོ་གསུངས་མཁན་ནང་བཞིན་པོ་མ་ཁག་ཅན་ཡིན་ནོག། འོ་ད་ང་ཏང་ལུས་ལ་དེ་ནི་གྲྭ་ཆས་ཤིག་གོན་ཏེ་གྲྭ་པའི་འདྲེས་ཤིག་གོན་པ་ཙམ་གྱིས་ཚིམ་སྟེ་འདུག་ན་མ་ཧྲན་ཏེ་ནོར་འཁྲུལ་ན། ལུས་ལ་གྲྭ་ཆས་གོན་ཅེས་དང་གྲྭ་པའི་འདྲེས་གཅིག་པོ་གོན་ཅེས་ཧ་ལ་ཤེས་ཤིག་ཅང་མ་ནོག་གསུངས་ན་དེ་ཙམ་གྱིས་ཚིམ་པ་མ་ཅོ་ཁྱོད་རང་ངུ་གསུངས་ན་སྡེ་སྣོད་གསུམ་ལ་སློབ་སྦྱོང་ཅོ་དགོས་ས་ནོག། ནང་པ་སངས་རྒྱས་པའི་ཆོས་སི་སྡེ་སྣོད་གསུམ་ལ་སློབ་སྦྱོང་ཅོ་ན་དེ་ཅོས་སེ་དེ་ནི་གང་ཐོབ་ཀ་ནས་འདག་སེ་ལུས་པོ་ཁྱེར་ཏེ་ན་སྙིང་པོ་ཞིག་འགྱུར་ར་ནོག། དེ་བོ་ཁྱེར་ན་དོན་དག་སྙིང་པོ་ཅན་ཞིག་འགྱུར་ར་ནོག། དེ་ཅོ་དགོས་ས་ནོག་མ་གཏོགས་ལུས་ལ་དེ་ནི་ཆོས་གོས་རྣམ་གསུམ་གོན་པ་ཙམ་གྱིས་ཚིམ་སྟེ་དེ་གཅིག་པོ་ཙམ་གྱིས་ཧ་ལས་ལས་ཅོས་སེ་ང་གྲྭ་པ་ཡིན་ཟེར་མཁན་གཅིག་པོ་ཚེ་ཅང་ཧ་ལས་ཅེས་མ་ནོག་གསུངས་ན་སྡེ་སྣོད་གསུམ་ལ་སློབ་སྦྱོང་ཅོས་གསུངས་ན་ནང་པའི་ཆོས་སི་ཐོག་ལ་སློབ་སྦྱོང་ཅོས་དེ་ནི་ང་ཏང་ཨ་ཟུག་འགྱུར་ར་ནོག་གསུངས་ཏེ་ཡིད་བཞིན་ནོར་བུའི་དམིགས་བསལ་ལ་ང་ཏང་དགེ་འདུན་པ་བོ་ནི་ཕེ་སོང་ར། དེ་ན་ཚོགས་ས་དེ་ནི་མི་ཚེ་ཁྱེར་ཏེ་ན་ང་རང་མི་ཚེ་བོ་ཁྱེར་ཏེ་ན་འོ་ད་ཅི་ཟེར་ཅེ་ན། དེ་བོ་ཡིན་ནོག་གསུངས་ར། དེ་ནས་ང་རང་ཡིན་ན་དེ་ནས་མ་ནས་ མི་ཚེ་ཁྱེར་ཏེ་ན་ཏེ་ནེ་ང་ཏང་རི་པོ་ཇི་ཞིག་ཅོས་སེ་ཏེ་ཟུག་ཅོས་ཏེ་ང་བུད་དེ་ནོག། ཏེ་ནེ་ང་བོད་ནེ་ཡོངས་སེ་རི་པོ་ཇི་སོང་སྟེ་བོད་ནེ་ཡོངས་སེ་ནོག། ཏེ་ནེ་འཛམ་བུ་གླིང་ན་ཏེ་ནེ་ང་ཞི་བདེ་གཟེངས་རྟགས་ཤིག་ཐོབ་སྟེ་ནོག། ཞི་བདེ་གཟེངས་རྟགས་ཐོབ་པ་ཅིག་དང་ཐོབ་སྟེ་ཏེ་ནེ་མི་མ་ནེ་ཆེན་མོ་ཆུང་ངུན་མང་པོ་ཐུག་སྟེ་ནོག། ཏེ་ཚང་མ་ཐུག་སྟེ་ཏེ་ཐོག་ག་ངས་ང་ཏང་ནང་པ་སངས་རྒྱས་པའི་ཆོས་དེ་གསུང་ཁན་ནི་སེམས་པ་བཟང་པོ་ཅོ་ཅེས་སི་སྐོར་དང་བདག་མེད་པའི་ལྟ་བའི་སྐོར་དང་ཏེ་ཟུག་གི་ཐོག་ག་བགྲོ་གླེང་ཅོས་སེ་ཨ་ཟུག་ཅོས་སེ་ན་ཏེ་ཟུག་ཅོས་སེ་ཙམ་ཐུབ་པའི་ཨ་ཟུག་ཅོས་སེ་སངས་རྒྱས་བསྟན་པའི་ཞབས་འདེགས་ཏེ་ནེ་ཞབས་ཕྱི་མ་ཆེན་མོ་ཞིག་ངས་ཞུས་སེ་ཡོད་ཚང་མ་ར་ཞུས་སེ་ཡོད་གསུངས་རག། ཏེ་སོང་པ་ཉེ་ཞ་ཚང་མའང་དགེ་འདུན་པ་ཚང་མའང་ལུས་ལ་ཏེ་ནེ་གྲྭ་ཆས་ཅིག་གོན་ཅེས་ཅིག་པོ་མན་པ་ལུས་ལ་གྲྭ་ཆས་ཅིག་པོ་གོན་པ་མན་པ་གཞུང་ཆེན་ན་སློབ་སྦྱོང་ཅོ་དགོས་ཤེས་པོ་མང་སང་ཁག་ཅན་ནོག། ཉེ་ཞ་འོ་ནི་ཧ་གོ་ས་གསུངས་ཏེ་ཏེ་ཞིག་ནུབ་རེ་ཏན་ཏན་མཛད་དེ་གསུངས་རག་ལ། ཏེ་ནེ་ད་ངས་ད་སྤྱོད་འཇུག་པོ་འགོ་བཙུགས་ཡིན་གསུངས་རག། དེ་རིང་ང་ཏང་སྤྱོད་འཇུག་ཡོད་ཡང་ད་སྤྱོད་འཇུག་པོ་འགོ་ནེ་ཙེ་བའི་འགོ་བཙུགས་ཡིན་གསུངས་རག་ལ། ད་ཏེ་སོང་པ་ཟེར་ན་ངས་ཅི་ཏང་སྤྱོད་འཇུག་ཞུ་ས་བོ་ཁྱེར་ཏེ་ན་ཁུ་ནུ་བླ་མ་ཏེ་ནེ་རྒྱལ་སྲས་ཅི་ཟེར་སྤྱོད་འཇུག་པོ་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་བོ་ཁུ་ནུ་བླ་མ་བསྟན་འཛིན་རྒྱལ་མཚན་ཏེ་ནེ་ཁོང་སྐུ་མདུན་ནེ་ཏེ་ནེ་ངས་ཞུས་པིན། ཁོང་མ་ནེ་སྤྱོད་འཇུག་གི་བདག་པོ་བདེན་པའི་བདེན་པའི་རང་ཁོང་མ་ནེ་བྱང་ཆུབ་ཀྱི་སེམས་པ་ཉམས་ལེན་མཛད་ཁན་བདེན་པའི་ཧ་ལ་ཤེས་སེ་བླ་མ་སྐྱེས་ཆེན་དམ་པ་ཞིག་གསུངས་ཏེ་ནོག། ཏེ་ནེ་ཁོང་སྐུ་མདུན་ནེ་ཏེ་ནེ་ངས་རྡོ་རྗེ་གདན་ལ་ཞུས་པིན། ཏེ་ནེ་ཁོང་སྔན་མ་བོད་ལ་ཨི་ཟུག་རིག་གནས་དང་ཏེ་ཟུག་ག་མཁས་པ་ཐེ་རུ། ཏེ་ནེ་ཕྱིས་སུ་ཏེ་ནེ་ཁོང་སྐུ་ཨ་ཟུག་གོ་ད་ས་ང་ཏང་སྤྱོད་འཇུག་དང་ཏེ་ཟུག་གུན་ནེ་ཉམས་ལེན་མཛད་ཁན་ཨ་ཟུག་སོང་པ་སང་ན་ཏེ་ནེ་ཁོང་ཧ་གོ་སོང་རག། ཏེ་ཟུག་མ་ང་ཅན་ཅིག་ཡིན་ཁན་ཏེ་ནེ་ཁོང་ང་ཏེ་ནེ་སྤྱོད་འཇུག་ཅིག་སལ་ཟེར་ཏེ་ཞུས་པིན། ཏེ་ནེ་ཁོང་ཁས་ལེན་མཛད། ཏེ་ནེ་ཁས་ལེན་མཛད་དེ་ཁོང་སྐུ་མདུན་ནེ་ཁོང་མདུན་ནེ་ཏེ་ནེ་རྡོ་རྗེ་གདན་ལ་ངས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་སྤྱོད་འཇུག་པོ་ཁོང་སྐུ་མདུན་ནེ་ངས་ཞུས་པིན་གསུངས་རག། འོ་ད་ང་ཏང་ཚང་མ་རང་གཞན་གྱི་དོན་ཅི་ཞིག་སྒྲུབ་ན་རང་དོན་སྒྲུབ་ན་གཞན་དོན་སྒྲུབ་དགོས་ཟེར་ཅི་ཞིག་སྒྲུབ་ན་ཏེ་ནེ་ང་ཏང་སེམས་པ་བཟང་པོ་དང་ད་ཅི་ཞུ་ཁན་ཙོགས་ས་ང་ཏང་ཏེ་ནེ་ང་ཏང་ཅོ་དགོས་ས་ནོག་སོང་། ཏེ་ནེ་ང་ཏང་སྤྱོད་འཇུག་གི་ནང་གསུང་ཁན་ནང་བཞིན་རང་ཨ་ཟུག་གི་རང་གཞན་དོན་ནི་རབ་སྒྲུབ་ཕྱིར། བྱང་ཆུབ་སེམས་ནི་བསྐྱེད་པར་བགྱི་གསུང་ཁན་ནང་བཞིན་ཏེ་ནེ་ང་ཏང་རང་དོན་སྒྲུབ་ན་གཞན་ནི་དོན་སྒྲུབ་ན་ག་ཟུག་ཞིག་ཅོ་ནའང་བྱང་ཆུབ་ཀྱི་སེམས་པོ་མ་ཁག་ཅན་ཡིན་ནོག། ང་ཏང་སྤྱོད་འཇུག་ནེ་གསུང་ཁན་ནང་བཞིན་ད་ཏེ་ཙོགས་སེ་ཨ་ཟུག་གི་ཡོད་དེ་ནོག་སོང་རག་ལ། བྱང་ཆུབ་ཀྱི་སེམས་དང་ཏེ་ནེ་སྟོང་ཉིད་ཀྱི་ལྟ་བ་སྒོམ་ན་ཏེ་ནེ་ང་ཏང་ཡར་རྒྱས་ཆ་ཅེས་ཡོད་དེ་ནོག་སོང་རག། ཏེ་ནེ་ང་ཏང་སྤྱོད་འཇུག་ནེ་གསུང་ཁན་ནི་བྱང་ཆུབ་ཀྱི་སེམས་དང་འོ་ད་སྟོང་པ་ཉིད་ཀྱི་ལྟ་བ་འོ་ཏེ་འོ་སྒོམ་ན་ཡར་རྒྱས་ཆ་ཅེས་ཡོད་ཀྱག། ཉི་མ་རེ་རེ་བཞིན་དུ་སྒོམ་ན་ཏན་ཏན་ལ་ཡར་རྒྱས་ཆ་ཅེས་ཡོད་ཀྱག། ཏེ་ཡར་རྒྱས་སོང་སྟེ་ཏེ་ནེ་ང་ཏང་ནམ་ཞིག་ཏེ་ནེ་ང་ཏང་ས་ལམ་གྱི་རྟོགས་པ་རྒྱུད་ལ་ཐོབ་ཅེས་ཡོད་ཀྱག། ང་རང་ཡིན་ན་ཞག་དང་ཏེ་ཙོགས་སེ་ཐོག་ག་བསམ་བློ་བཏང་སེ་བཏང་སེ་ཙམ་ཐུབ་ཏེ་ཨ་ཟུག་ཅོ་ཡོད། ད་ང་ཏེ་ཐོག་ག་ཏེ་ནེ་ཞི་གནས་སོགས་ཏེ་ཟུག་ཞིག་ཐོབ་ན་ཏེ་ནེ་འགོག་བདེན་ཐོབ་ཅེས་ཕལ་ཆེར་ཡོད། ཏེ་སོང་པ་ས་ནེ་ཉིན་ཞག་འོ་ན་འགོག་བདེན་ང་ཕལ་ཆེར་ཐོབ་ཅེས་ཡོད་སོང་རག། ད་ཏེ་ཐོག་ག་ངས་དུས་རྒྱུན་དུ་ལག་ལེན་ཅོ་ཏེ་ཐོག་ག་ངས་དུས་རྒྱུན་དུ་བསམ་བློ་བཏང་ཡོད། ཉི་མ་རེ་རེ་བཞིན་དུ་བསམ་བློ་བཏང་ཡོད། བྱང་ཆུབ་ཀྱི་སེམས་པའི་ཐོག་ག་ད་ཉིན་ཞག་འོ་ན་ཏེ་ཐོག་ག་བསམ་བློ་སལ་བསམ་བློ་སལ་ན་ཏེ་ནེ་ང་ཏང་ཚང་མ་ལ་འོ་ད་ས་ལམ་མི་རྟོགས་པ་རྒྱུད་ལ་ཐོབ་ཅེས་ཏན་ཏན་ལ་ཡོད་ཀྱག། ཏེ་བོ་ཀ་ནེ་མེད་དེ་ཅོ་དགོས་ས་ནོག་སོང་རག། ཏེ་ནེ་ང་རང་ཡིན་ན་ཏེ་ནེ་རྒྱལ་བ་ཙོང་ཁ་པའི་གསུང་ཁན་ནང་བཞིན་ཏེ་ནེ་འོ་ད་རྟེན་འབྲེལ་བསྟོད་པས་ན་ཏེ་ནེ་དོན་དེ་རྗེས་སུ་རབ་ཏུ་འབྱུང་གྱུར་ཅིང་། རྒྱལ་བའི་གསུང་ལ་འཇམ་པ་མིན་པ། རྣལ་འབྱོར་སྤྱོད་ལ་བརྩོན་པའི་དགེ་སློང་ཞིག། དྲང་སྲོང་ཆེན་པོ་དེ་ལ་དེ་ལྟར་གུས། གསུང་ཁན་ནང་བཞིན་འོ་ད་རྣལ་འབྱོར་དགེ་སློང་ཞིག་ཏེ་ནེ་སངས་རྒྱས་བཅོམ་ལྡན་འདས་སི་གསུང་ཁན་ནི་ཆོས་ས་ཏེ་ནེ་ང་ཏང་ཨ་ཟུག་གོ་སློབ་སྦྱོང་ཅོས་སེ་ཏེ་ཅོ་ཁན་ཅིག་ཡིན། ཏེ་སོང་པ་ཏེ་རྒྱལ་བ་ཙོང་ཁ་པའི་འོ་ད་དག་ས་གསུང་ཁན་ནི་གསུང་ནང་བཞིན་ཅིག་ཙོགས་ཙོགས་ཤིག་ངའང་ཡིན་སོང་རག་ལ། ཁོང་ཨ་ཟུག་ཟེར་ཁན་ཙོགས་ཤིག་ལ་ཁོང་ཙོགས་ཤིག་ངའང་བན་ཆེ་ཡིན་སོང་རག། སྤྱིར་བཏང་ནི་རྒྱལ་བ་ཙོང་ཁ་པ་དང་ང་གཉིས་ཀ་ཡུལ་གཅིག་པ་ཡིན་ནོག་སོང་རག། ཁོང་གཉིས་ཀ་རྒྱལ་བ་ཙོང་ཁ་པ་མདོ་སྨད་ཏེ་ནེ་བོད་དེ་མདོ་སྨད་ནེ་བཞུགས་སེ་ནོག་ལ། ཡིད་བཞིན་ནོར་བུའང་བོད་དེ་མདོ་སྨད་ལ་འཁྲུངས་པ་མཛད་ཁན་ཁོང་གཉིས་ཡིད་བཞིན་ནོར་བུ་དང་རྒྱལ་བ་ཙོང་ཁ་པ་གཉིས་ཀ་ཏེ་ནེ་མདོ་སྨད་ཡིན་པ་མ་ཚད་ཏེ་ན་ང་ཏང་ལུང་པ་གཅིག་ཙོགས་ཤིག་ནང་འཁྲུངས་མཛད་ཀ་རག་ལ། ང་དང་རྒྱལ་བ་ཙོང་ཁ་པ་གཉིས་ཀ་ཕ་ཡུལ་གཅིག་པའང་ཡིན་ཧེ་སོང་རག། འོ་ད་བྱང་ཆུབ་ཀྱི་སེམས་སྒོམ། འོ་ད་ཏེ་ཟུག་ཅོ་ན་ཏེ་ནེ་ང་ཏང་མི་ཚེ་བོ་དོན་དང་ལྡན་པ་ཞིག་དང་མི་ཚེ་བོ་རྒྱལ་ལ་ཞིག་འགྱུར་ར་ནོག་སོང་རག། འོ་ད་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཏེ་ནེ་ད་མགོ་ནེ་ངས་ཙ་པིག་ཞུ་འོ་སོང་། སྤྱིར་བཏང་ད་ཅི་ཞུ་ཁན་ཙོགས་ལེའུ་དགུ་པ་གསུང་ཅེས་སོང་པ་མགོ་ནེ་དེ་རིང་ཞུ་འོ་སོང་རག་ལ། འོ་ད་ཨི་རྒྱལ་སྲས་ཨ་ཟུག་གོ་སྤྱོད་ཅི་ཟེར་ཞིང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་བོ་རྩོམ་མ་མཛད་ཁན་པོ་རྒྱལ་སྲས་ཆེན་པོ་ཏེ་ནེ་ཞི་བ་ལྷ་བཞུགས་སེ་ནོག། ཏེ་ནེ་ཞི་བ་ལྷ་བོ་ཁྱེར་ཏེ་ན་ཏེ་ནེ་མ་ནེ་ཁོང་རང་ཨ་བ་ལྟ་ཅིག་དང་མ་ནེ་གྲྭ་པ་ཉམ་ཆུང་ཞིག་མ་ནེ་ཆད་པོ་ཙོགས་ཤིག་ཏེ་ཟུག་ཤིག་གཟིགས་ཀ་ཀྱག། ཏེ་ནེ་ཁོང་སི་རིབ་ཏེ་ན་ཡོད་ཁན་དགེ་འདུན་ཚང་མ་ཏེ་བོ་གཟིགས་ཀ་ཀྱག་གི་ཁོང་མ་ནེ་སི་རིབ་མ་ནེ་ཟ་ཅེས་ཤིག་དང་ཉལ་ཅེས་ཤིག་དང་ཏེ་ཟུག་ཤིག་མ་ནེ་ཅང་མ་ཅོས་ཁན་ཅིག་མ་ནེ་ཅང་མ་ཅོས་ཁན་ཅིག་ཡོན་ཏན་མེད་ཁན་ཅིག་ཏེ་ཟུག་ཤིག་ཏེ་དགེ་འདུན་ཚང་མས་གཟིགས་ཀ་ཀྱག། གཟིགས་པ་ཚང་མ་དགེ་འདུན་ནི་ཞག་ཅིག་གྲབས་ཅོས་ཀ་རག། ད་ཨི་མི་བོ་ང་ཏི་ཡི་དགོན་པ་འདུག་ན་འོ་ད་ང་ཏང་དགོན་པ་ཕི་ལོག་ནེ་མི་ཚང་མས་ཏེ་ནེ་ང་ཏང་ཟེར་རྒྱུ་ལོ་རྒྱུ་ཡོང་ཅེས་ནོག། ཨི་ཟུག་མི་ཞིག་ཡིན་ན་འདུག་ཚུགས་ཏེ་ཏེ་སོང་པ་ང་ཏང་མེད་མ་ནེ་ཅིག་ཅོ་གོས་ས་ཟེར་པ་ས་ན་ད་ཁོང་ངོ་ནི་འོ་ད་ཁོང་འོ་ད་འགྲིག་རག། ཏེ་ནེ་ཟེར་ཏེ་ན་ཁོང་ནི་སྤྱི་བཏང་དགོན་པའི་ནང་ཏེ་ནེ་ང་ཏང་གསོ་སྦྱོང་ཚོགས་ས་ནི་ཆོས་བཤད་ཅེས་ཅོ་ཅེས་དང་ཚེས་བཟང་དུས་བཟང་ཆོས་བཤད་ཉན་ཅོ་ཅེས་བཤད་ཅེས་ཟེར་ཏེ་ནེ་ང་ཏང་དགེ་འདུན་ཚང་མས་བཤད་ད་ཀྱག། ད་ང་ཏང་ཞག་ཞིག་ཁོ་ཆོས་བཤད་ཅེས་ཟེར་ཨ་ཟུག་ཅོ་ཟེར་ཏེ་མ་ནེ་བཞུགས་ཁྲི་མ་ནེ་མཐོན་པོ་ཞིག་གི་ཨ་ཟུག་རྒྱབ་སྟེ་ན་ཏེ་ནེ་ཁོ་འོ་ད་དེ་རིང་ཁྱོད་རང་ཆོས་བཤད་ཅེས་ཟེར་བ་རིག་ན་ཁྱོད་རང་ཆོས་ཤོད་ཟེར་བ་ཙམ་ཏེ་ནེ་ཁོང་སྐྱོད་ཀ་རག། གཅིག་གི་སྐྱོད་དེ་བཞུགས་ཁྲི་བོ་མ་མཐོན་པོ་ཡི་ཀྱག། ཏེ་སྐྱོད་པ་སང་ན་ཁོང་ཨི་ཟུག་ཕྱག་ཨི་ཟུག་མཛད་དེ་ན་བཞུགས་ཁྲི་བོ་མ་ནེ་དམའ་མོ་མཛད་ཀ་རག། དམའ་མོ་མཛད་དེ་ཏེ་ནེ་ཁོང་རང་ཏེ་ནེ་ཞི་བ་ལྷ་ཁོང་ཏེ་ནེ་བཞུགས་ཁྲི་ཀ་མཛད་དེ་བཞུགས་ཏེ་ཏེ་ནེ་སྤྱོད་འཇུག་པོ་ཏེ་ནེ་འོ་ད་ཁོང་ངོ་ནེ་ཏེ་བོ་བཞུགས་ཀ་རག། ང་མ་གསུང་ཀ་ནེ་ཆོས་ཤིག་གསུང་ཆོག་ན་སྔར་མ་གསུང་ཀ་ནེ་ཆོས་ཤིག་ང་ཞུ་ཅེས་མེད། ཅང་ང་ཨ་ཟུག་ཞིག་མེད་ཟེར་ཏེ་དམིགས་བསལ་ལ་ཏེ་ནེ་ཨི་སྤྱོད་འཇུག་པོ་གསུང་མཛད་ཀ་རག་ཟེར། ཨི་བྱིན་རླབས་ཅན་ནི་སྤྱོད་པ་ལ་འཇུག་པའི་ཆོས་པོ་ཏེ་ཟ་ནེ་ཏེ་ནེ་ཁོང་གསུང་མཛད་ཀ། ཏེ་ནེ་གསུང་གིན་གསུང་གིན་གསུང་གིན་ཅིག་དང་མ་ནེ་སྤྱོད་འཇུག་གི་ལེའུ་རེ་རེ་གསུང་ཅིག་དང་བཞུགས་ཁྲི་པོ་སྔན་མ་ཁོང་ནི་མཐོན་པོ་ཅོས་སུ་རྒྱག་པ་ཏེ་ནེ་ཞི་བ་ལྷ་ཁོང་ངི་ཏེ་ནེ་མ་ནེ་ཕྱག་མཉམ་པོ་ཟུག་ཅོས་ཏེ་ཆུན་མཛད་དེ་ཏེ་ནེ་ཆོས་གསུང་གིན་གསུང་གིན་ཅིག་དང་བཞུགས་ཁྲི་བོ་མཐོ་རུ་མཐོ་རུ་སོང་སྟེ་མཇུག་མའི་ཀ་ཤེས་རབ་ཀྱི་ལེའུ་སླེབས་པ་ཅིག་དང་མཉམ་པོ་ཏེ་ནེ་ཁོང་རྒྱལ་སྲས་ཆེན་པོ་ཞི་བ་ལྷ་མ་ནེ་ནམ་མཁའ་མ་ནེ་འཕུར་ཏེ་སྐྱོད་དེ་ཡལ་ཏེ་སྐྱོད་ཀ་རག། མ་ནེ་ཡལ་ཏེ་སྐྱོད་ཀ་རག། ཏེ་ནེ་ཏེ་སྟིང་ནེ་སྐལ་ལྡན་ཅན་གྱི་གདུལ་བྱ་མང་པོ་ཞིག་ཁོང་ཕེབས་ས་ཀ་རུ་ཕེབས་ཏེ་རུ་སྐྱོད་དེ་ཏེ་ནེ་སྤྱོད་འཇུག་གི་ལེའུ་ཐ་མ་འོང་ཞུས་ཟེར་ན་ཏེ་ནེ་ང་ཏང་ཨི་སྤྱོད་འཇུག་པོ་འོ་ད་ཏེ་ཟུག་ཞིག་ཀ་ནེ་ཨ་ཟུག་ཡིན་ནོག་གསུངས་རག་ལ། ཏེ་ནེ་ཏེ་ཀ་ནེ་ཏེ་དང་འབྲེལ་ལོ་ཏེ་ནེ་ཡིད་བཞིན་ནོར་བུ་ཏེ་ནེ་མགོ་ནེ་ཏེ་ནེ་ཨ་ཟུག་གོ་སྤྱོད་འཇུག་གི་མགོ་ནེ་སིལ་ལ་མཛད་ད་ལ་སིལ་ལ་མཛད་དེ་ཧ་ལམ་ལེའུ་དང་པོ་ཚང་མ་ཞིག་སིལ་ལ་མཛད་དེ་ཡིད་བཞིན་ནོར་བུ་ཏེ་ཀ་ནེ་ལེའུ་དང་པོ་སིལ་ལ་མཛད་དེ་ན་ཏེ་ནེ་ཡིད་བཞིན་ནོར་བུ་ཏེ་ནེ་མཇུག་མའི་ཀ་ཏེ་ནེ་ཏེ་བོ་གསུངས་རག། ཏེ་ནེ་ཚང་མ་ལ་བཀྲ་ཤིས་བདེ་ལེགས་ཇུ་ལེ་ཡིན། ཏེ་ནེ་ང་ཏང་ཐོ་རེ་ཡང་མཇལ་ལེན་ཧེ་གསུངས་རག།